181 ဗွေ၊ ကောဇာသက္ကရာဇ် 1381 ဗွေ၊ ခရစ်သက္ကရာဇ်နဝ်ꩻ 11 ရက် 3 လ 2019၊ သာသနာသက္ကရာဇ် 2562 နီꩻ၊ ဝေင်ꩻနယ်ႏ ဟိုပုံး ပေါင်လဲင်အုပ်စု ဟိုင်လုံ ဂေါ်ရခါးဒုံ ဓမ္မသန္တိကျောင်ꩻတကို အလဲင်ႏ 10 ဗွေ 7 နီꩻ ဝိပဿနာတရားစခန်းပွယ်ꩻ ဟန်ႏနီꩻယိုနဝ်ꩻ 4 နီꩻမြောက် မွူးယာခို 1 နာရီအခိန်ႏ ဗွေႏစင်ꩻအီႏ ဟော်ꩻဆပ်နယ်လွေꩻဖေႏ ယောဂီအပေါင်း သူတော်ကောင်းသီးအတွက်တာႏ တရားဒေသနာတော်တပုဒ် ယလဲင်ႏလဲင်ႏနဝ်ꩻ ဖန်ဖေႏအမိဉ်ꩻယမဲဉ်ႏနဝ်ꩻ ဖန်တဝ်းတဝ်း ဒေါ့ꩻဗော့ တရားဒေသနာတော်တပုဒ်နဝ်ꩻ။ ဗော့ဖန်ဖေႏအမိဉ်ꩻဒါႏတဝ်းတဲ့ အဝ်ႏထမုဲင်တဲ့ တွမ်ႏ ဒေါ့ꩻလွေꩻဗော့နဝ်ꩻနဝ်ꩻ ကားကသေနဝ်ꩻ။ ယိုခါ ယောဂီအပေါင်း သူတော်ကောင်းသီး ကမတ်လွဉ်ဒျာႏတရားကိုယိုနဝ်ꩻ ဟရဝ်ꩻတဲ့ ဗွေႏစင်ꩻ ကဖေႏဗာႏလဲင်ႏ ကမ္မဋ္ဌာန်းနဝ်ꩻ တောင်ꩻတဲ့ ချေချေအာအာတဲ့ တောင်ꩻနယ်မတာနော်။ ဟရဝ်ꩻ ကအုံတရားခိန်ႏနဝ်ꩻ ဝိပဿနာတွမ်ႏ သမထတွမ်ႏ ဝိပဿနာနဝ်ꩻ ကွာနုဲင်းမုဲင်ကရိုꩻနဝ်ꩻ တောင်ꩻခါနေကုန် ချေချေအာ ဗော့ရိုꩻ သမထနဝ်ꩻ နုဲင်းမုဲင် သမထကရိုꩻနဝ်ꩻ ကမ္မဋ္ဌာန်းတဗာႏလွုမ်ꩻတဲ့ မွေးတဝ်း။ သမထကရိုꩻနဝ်ꩻ ကမ္မဋ္ဌာန်းအဝ်ႏအာတန် ကမ္မဋ္ဌာန်း 40 ပဉ်နဝ်ꩻ အပြာခါနဝ်ꩻ ကမ္မဋ္ဌာန်း 40 ကိုယိုနဝ်ꩻ ကမ္မဋ္ဌာန်းအဗာႏမုဲင်တရိုꩻတဝ်း ပထမစစနဝ်ꩻ နီသွဉ်းသီးသꩻယိုနဝ်ꩻ ယံဖေႏနေးကစူလွဉ်နဝ်ꩻ ကမ္မဋ္ဌာန်းတနယ်ꩻ မွေးတဝ်းတနယ်ꩻ တဖြာꩻတွမ်ႏတဖြာꩻ စရိုက်ကရိုꩻဒါႏ ပအိုဝ်ႏနဝ်ꩻဟဲ့ စရိုက်ဒါႏနဝ်ꩻမတာနော်။ စရိုက်နဝ်ꩻသေနေ စရိုက်နဝ်ꩻသေနေ။ စရိုက်နဝ်ꩻ ဗွိုန်တဝ်းဝင်ꩻတဲင်တွော့ꩻ ကမ္မဋ္ဌာန်းနဝ်ꩻ အာထိုနဝ်ꩻ။ နဝ်ꩻမꩻ စရိုက်နဝ်ꩻ သမ်းအဝ်ႏသူမျိုꩻ သတ္တဝါနဝ်ꩻ ရာဂစရိုက်၊ ရာဂစရိုက်၊ ဒေါသစရိုက်၊ လိုꩻယဟန်နဝ်ꩻ ဒေါသတန်။ နဝ်ꩻမꩻ ဒေါသတန်ငါတဲ့ ဗွေႏမျတ်ဘုရားနဝ်ꩻ ဖေႏကမ္မဋ္ဌာန်းနယ် ဖေႏနေးကဗာႏမွိုင်မွိုင်တရာꩻနဝ်ꩻ ဒေါသတန်ပုဂ္ဂိုလ်နဝ်ꩻ ပွာꩻအာဗာႏ မေတ္တာနဝ်ꩻ။ နဝ်ꩻမꩻ မေတ္တာကမ္မဋ္ဌာန်း မနေ မေတ္တာကမ္မဋ္ဌာန်း မေတ္တာ ကရုဏာ မုဒိတာ ဥပေက္ခာဖုံးနဝ်ꩻ အဲဒါ တွားလုပ်ခိုင်းတာ ဘိနုတွား ဟောတရာꩻတဲ့ ဟောဗာႏဟဝ်တဝ်း ရှုပ်ချာရှုပ်ငါ အာရုံ ယကိုက်တဲ့ အာရုံ ပျောက်လဲနဝ်ꩻ တရာꩻအကျဉ်းနဝ်ꩻ ပျောက်ကျဉ်းသွူနေ ဗောရိုꩻ အနှောက်အယှက်တနာꩻ။ ဒေါသစရိုက်အတွက်တာႏနဝ်ꩻ ပွာꩻဗာႏ မေတ္တာတရား။ ပွာꩻဗာႏတမုဲင်နဝ်ꩻ မေတ္တာတရားဖုံး ကရုဏာတရားဖုံးတဲ့ ဒေါသ ပွိုးတမုဲင်နယ်ကရိုꩻနဝ်ꩻ ဝွေꩻသီး ဒေါသတွမ်ႏ မေတ္တာယိုနဝ်ꩻ ရန်သူဝင်ꩻကုဲင်။ ရန်သူနဝ်ꩻ အုံငီလꩻနေ အုံငီလꩻတဝ်း တပါနွောင်ꩻတဝ်း တဗာႏနွောင်ꩻဗာႏနဝ်ꩻ စတင်တဲ့ မိဉ်ႏမေတ္တာအာတလာလွဉ်တဲ့ ဒေါသယိုနဝ်ꩻ ပဲ့တွိုႏဗာႏ။ ဗွိုန်ပီနဝ်ꩻ ကာမစရိုက်ကရိုꩻဒါႏ ကာမအာတလာပုဂ္ဂိုလ် ကာမကရိုꩻနဝ်ꩻ တမုဲင် ကာမ ကာမမွေးတဝ်း ကာမ ကာမဂုဏ်နဝ်ꩻသေနေ တကာမမွေးတဝ်း ကာမဂုဏ် အဝ်ႏအမျိုꩻမျိုꩻဒျာႏ။ ကာမဂုဏ်ကရိုꩻနဝ်ꩻ တမုဲင် ငတ်ꩻပါꩻအာရုံ ကာမဂုဏ်နဝ်ꩻ ဟွုန်ဖိုတနယ်။ ကာမဂုဏ်ကရိုꩻယိုနဝ်ꩻ တမုဲင်နဝ်ꩻသွူနေ စွဲးလမ်း မဲ့ကာမဂုဏ် ငတ်ꩻပါꩻအာရုံကရိုꩻကနဝ်ꩻ မဲ့တဲ့မိဉ်ႏလꩻ နားတဲ့မိဉ်ႏလꩻ မဉ်ႏလꩻဒျာႏ အဟဝ်စဖုံႏနဝ်ꩻ အစွဲးလမ်းနဝ်ꩻ ဝင်ꩻဟဲ့ꩻကာမဂုဏ်ႏ နုဲင်းနဝ်ꩻသွူ နုဲင်းနဝ်ꩻစဖုံႏနဝ်ꩻ နဝ်ꩻနဝ်ꩻ တမုဲင် တခါငတ်ပေါကိုနဝ်ꩻ မဉ်ႏလꩻအဟဝ်ဖုံႏလန်းလန်း နဝ်ꩻတဲင်တွော့ꩻ မဉ်ႏလꩻအကစွဲးလမ်းနဝ်ꩻ ဟဲ့ꩻကာမဂုဏ်ႏ မဉ်ႏလꩻအရွဉ် မဉ်ႏလꩻအကား မဉ်ႏလꩻ ဝင်ꩻကိုမုမ်တရေတဲ့ စွဲးလမ်းနဝ်ꩻ စွဲးလမ်းတနယ် ထွာသူပိုဖါလဲ့တဲ့ စွဲးလမ်းနဝ်ꩻ စွဲးလမ်းတနယ် ဝရိုသထေးတဲ့ လိုꩻမူႏတဲ့ စွဲးလမ်းတနယ် စွဲးလမ်းတနယ် စွဲးလမ်း နဝ်ꩻနဝ်ꩻ အလင်နယ် ကာမဂုဏ်ႏနယ် မဉ်ႏပျော်ဒျာႏ ဝွေꩻသီးထျာ နုဲင်းနဝ်ꩻစဖုံႏနဝ်ꩻ ဟဲ့ꩻကာမဂုဏ်ႏ။ ကာမဂုဏ်ႏ အာတလာငါပုဂ္ဂိုလ်နဝ်ꩻတဲ့ ဖေႏနေးကဗာႏတရာꩻမုင်ꩻမုင်ꩻနဝ်ꩻ ပွာꩻဗာႏ အသုဘကမ္မဋ္ဌာန်းတရာꩻ နဝ်ꩻ အသုဘကမ္မဋ္ဌာန်းတရာꩻနဝ်ꩻ အဝ်ႏ 10 ဖရာꩻကဖေႏခါနဝ်ꩻနယ် အသုဘကမ္မဋ္ဌာန်းနဝ်ꩻ ပွာꩻအိုင် နဝ်ꩻနဝ်ꩻ ဗာႏလွေꩻထွာသူ အသုဘကမ္မဋ္ဌာန်းယိုနဝ်ꩻ အဗာႏတရာꩻနဝ်ꩻ ဗာႏနမ်းနဝ်ꩻသွူနယ် ဗွေႏနုဲင်းဖရာꩻစိုခါနဝ်ꩻ တက္ကမအဝ်ႏတဖြာꩻ တက္ကမနဝ်ꩻ တရေမွေးစွဉ်ထာꩻနဝ်ꩻနယ် တက္ကမထာꩻမာꩻနဝ်ꩻတဲ့ စအံဗာႏအနမ်းနဝ်ꩻသွူနယ် စအံဗာႏအနမ်း နမ်းရွဉ်နဝ်ꩻသွူနယ် တက္ကမနဝ်ꩻနဝ်ꩻ သမ်းတရေငါလွဉ်ထာꩻ သမ်းထွာဒျာႏ ဗုဒ္ဓဘာသာနယ်နယ် တအိုခွန်က ခိမျောက်ခါ အရန်းနုဲင်းနဝ်ꩻတဲင်တွော့ꩻ အဝ်ႏခမ်းသူနဝ်ꩻ လခါဘွဲ့နုဲင်းနဝ်ꩻနဝ်ꩻသွူနယ် ပိဒန္သာမကရိုꩻနဝ်ꩻနယ် နဝ်ꩻနဝ်ꩻ ပအိုဝ်ႏနဝ်ꩻ ဟဲ့ꩻနုဲင်းမုဲင်တဲ့ ဒေါ့ꩻဒါတဝ်းနဝ်ꩻ စအံဗာႏနမ်း ဒေါ့ꩻဗာႏနုဲင်းနဝ်ꩻမလာ စအံဗာႏတရားဝင်နဝ်ꩻသွူနယ် ခွန်တန်ကအွဉ်ခါနုဲင်းနဝ်ꩻစနဝ်ꩻ နဝ်ꩻနဝ်ꩻ တရေငါလွဉ်တွော့ꩻ ဝင်ꩻအဟွိုန်သွူ ဝွေꩻအမိဉ်ꩻနဝ်ꩻ သံဃာအကဲန်ကိုတဲ့ ရဟန်းတပါꩻလဲ့ အဟွိုန်စွဉ် ဝွေꩻဗွေးသီး လွဉ်တပါꩻသမ်းတပါꩻနဝ်ꩻ ကျာꩻအလဲနေဝင်ꩻ ကျာꩻသုမ်သွမ် သွတ်ꩻပါꩻ သွတ်ꩻပါꩻ အပန်စွဉ် သွတ်ꩻပါꩻ သွတ်ꩻပါꩻ စွုမ်နီ စွုမ်နီ ကပ်သွမ် အို ဝွေꩻကမာꩻဗာႏထာꩻမာꩻနဝ်ꩻ ခေါ်ခေါ်ဒျာႏ ဝွေꩻကသေဒျာႏ ဗုဒ္ဓဘာသာတရာꩻနဝ်ꩻ ခေါ်ခေါ်ဒျာႏ ပိုတွမ်ႏဝွေꩻဝုတ်နဝ်ꩻ ဝွေꩻထွာဗာႏနုဲင်းနဝ်ꩻဒျာႏ ဝုတ်ထာꩻမုဲင်နဝ်ꩻ ဗွေႏစင်ꩻဒေါ့ꩻခြုဲင်းနယ် ဗာႏဒွိုင်ဒွိုင်နဝ်ꩻသွူနယ် ဝုတ်နဝ်ꩻ ထာꩻမုဲင်နယ်ကရိုꩻနဝ်ꩻ အတိတ်ဘဝအကိုနဝ်ꩻ ဝွေꩻနဝ်ꩻ ဖီဗွာမူႏတပါꩻနဝ်ꩻ လဲ့ဝဲဒျာႏ ဖရာꩻစေတီပတ်ပတ်လည်တဲ့ ထောင်လွေꩻတဖူꩻတဲင်တွော့ꩻ ငွန်ချာတွော့ꩻ အပထူနဝ်ꩻ အကောင်းကိုနဝ်ꩻ ထာꩻနုဲင်းထန်နဝ်ꩻသွူနယ် ဟဲ့ꩻထာꩻမုဲင်နယ် ဆွေတလိက်ထွဲဒါလေ နဝ်ꩻတွော့ꩻ တက္ကမခဲခဲအသမ်းတဲ့ အထီလွေꩻသွူနဝ်ꩻတဲင်တွော့ꩻ အို ရဟန်းမူႏယိုတနဝ်ꩻ အကျင်တဲ့ ဟဝ်တတန်မော့ယို အပက်မာꩻလနုဲင်းနဝ်ꩻ ပက်မာꩻဗာႏရဟန်းမူႏအလောင်း ဝစီကံတဲင်တွော့ꩻ ဘဝယိုနဝ်ꩻ နီဗွေႏဖရာꩻစိုခါနဝ်ꩻ ဝွေꩻနဝ်ꩻ ထွာခဲင်ဘဝ နဝ်ꩻခိန်ႏနဝ်ꩻဝင်ꩻနဝ်ꩻ ထွာဗာႏ ဝွေꩻအမိဉ်ꩻနဝ်ꩻ ထာꩻမုဲင်နယ် သီရိမ အလိုသီရိမမွေး နဝ်ꩻနဝ်ꩻ အထာꩻမုဲင်နဝ်ꩻသွူနယ် ထွာဗာႏ စအံဗာႏအနမ်းနဝ်ꩻသွူနယ် ဝုတ်နဝ်ꩻ လဲ့လန်ခေယင်နုဲင်းနဝ်ꩻစ ပက်မာꩻဗာႏဝင်ꩻ ထီတဲ့ထီတဝ်းလဲ့တဲ့ ပက်မာꩻလွဉ်တွော့ꩻ အကုသိုလ်နဝ်ꩻနဝ်ꩻ ထွာဗာႏ နုဲင်းနဝ်ꩻစတဲင် တရေတဲ့ တရေငါလွဉ်ထာꩻ စေတနာတဲ့ အဟဝ်တဲ့ တကပိုတမုတ်တဗာႏနဝ်ꩻ အကျိုးဖေႏလွဉ်တဲ့ လလွေꩻစွဉ်ဘဝနုဲင်းနဝ်ꩻနဝ်ꩻသွူနယ် တနီသွတ်ꩻပါꩻ သွတ်ꩻပါꩻနဝ်ꩻ အပန်စွုမ်နီနီ ရဟန်းသံဃာဝွေꩻလမ်းကို ကပ်သွမ် ရဟန်းသီးလဲ့ ဒေါ့ꩻမုဲင် အိုလိုလို သီရိမလမ်းကိုတရဝ်ꩻ ကပ်သွမ်တဲ့ ဟန်အိုတဲ့ အွီမွေးစွဉ်ထာꩻ တက္ကမလဲ့ တရေမွေးစွဉ်ထာꩻ ဝပုထုဇဉ်ရဟန်းက ကိုက်ဒေါ့ꩻဒါနယ်နယ် ဒေါ့ꩻဒါတနယ် ဒေါ့ꩻဒါနယ် ဒေါ့ꩻဒါတနယ် ကိုက်ဒေါ့ꩻဒါနယ်နယ်က မနေ သံဃာအကဲန်ကို ရဟန်းတပါꩻလဲ့ တသမ်း မဉ်ႏထီမွေးစွဉ်ထာꩻတဲ့ ကာမဂုဏ်ႏအာတလာငါနဝ်ꩻသွူနယ် မနေ မဉ်ႏထီမွေးစွဉ်ထာꩻတဲ့ တွိုႏမုဲင်ခါမ ခွေအခိန်ႏဖျော် ခွေအလဲ့ဖျော်ဟောင်းတဲ့ လင်ပောဗာႏနီထာꩻ ယပ်ယပ်ခါကိုက်နဝ်ꩻနယ် တွိုႏတနီနဝ်ꩻသမ်းတဲ့ ဝွေꩻဗွေးအခိန်ႏတွိုႏတဲ့ ကျာꩻငီဝင်ꩻရ သံဃာအလင်နွတ်ꩻပါꩻ တမ်ဝွေꩻဗွေးတပါꩻ ဗွတ်နဝ်ꩻနီနဝ်ꩻ သီရိမနဝ်ꩻ သမ်းအုံဟဝ်တဝ်းနဝ်ꩻသွူနယ် မနေ သမ်းအုံဟဝ်တဝ်းတွော့ꩻ ဝွေꩻထာꩻမာꩻသမ်းဝင်ꩻနီနဝ်ꩻ ယော့လွဉ်တကပ်သွမ်ခိန်ႏလဲ့တဲ့ အုံဗာႏနွိုင်နွိုင် တမ် ဝင်ꩻကူငီမအုံနောင်နုဲင်းနဝ်ꩻစ နဝ်ꩻတဲ့ ထွိုင်ခိန်ႏလဲ့တဲ့ ထောင်ဗာႏနေစွမ်စူနုဲင်းနဝ်ꩻစ ထောက်ဗာႏနေစွမ်စူနဝ်ꩻနယ် နဝ်ꩻတွော့ꩻ ရဟန်ꩻတပါꩻနဝ်ꩻ ထီႏစွဉ်း ထာꩻမုꩻအုံဟဝ်တလဲ့တဲ့ လင်တရေꩻစွဉ်းခွန်ယိုကဝ်။ မိဉ်ႏဖျင်စွဉ်ႏနမ်းတတဲဝါက လင်တရေꩻနုဲင်း ခမုဲင်တန်ယိုတဲ့။ အထွာတွမ်ႏ သီရိမာနဝ်ꩻ ဒဲဉ်တဲ့နုတ်တဝ်းတဲ့ ဒဲဉ်တဲ့နုတ်တဝ်း ဒဲဉ်ကို အဖြောင်းကိုတဲ့။ အထွာ အွဉ်ႏဖေင်ꩻအံႏဒဲဉ် ထွာလင်ကွိုꩻဒါႏတက တဆင်ꩻဝိုင်ꩻတဲ့ကမꩻ။ ပိုတွမ်ႏအနီꩻနဝ်ꩻ အဝွေꩻဗွေႏအလဲ့တနာႏတိုꩻ အလွေꩻခွင်ꩻလꩻသွူကို အထွာ ဝထောက်တိတ်တိတ်တဲ့ အွဉ်ႏဖေင်ꩻအံႏဒဲဉ်တဲ့ သော့လွေꩻဗာႏတပိတ်ကို သဲင်စွဉ်းကျောင်ꩻနဝ်ꩻ လွိုနဝ်ꩻနဝ်ꩻ မဲ့အဝ်ႏမဲ့ကိုနဝ်ꩻ ထန်ႏတဝ်းတဲ့ သမ်ꩻဒေါ့ꩻဟိုက်ဒါႏထာꩻနဝ်ꩻ ထန်ႏတက မဲ့ပါစွဉ်းနဝ်ꩻသနယ်။ အာရုံနဝ်ꩻသနယ်။ အာရုံနဝ်ꩻနဝ်ꩻ ထန်ႏတဝ်းတဲ့ ဒဲဉ်တဲ့အံႏ ပျော်တဝ်းတဲ့ တပိတ်ကိုနဝ်ꩻ အွဉ်ႏဗွန်ဒဲဉ်နဝ်ꩻတဲ့ ဗေင်ႏစွဉ်း 3 နီꩻ 4 နီꩻ နဝ်ꩻ နဝ်ꩻနီꩻနဝ်ꩻ သီရိမာသမ်ꩻကုဲင်ထိုတဲ့ ကုဲင်ထိုတဲ့ ဗွေႏဘုရားနဝ်ꩻ ခွန်တန်နဝ်ꩻလွဉ်ရီ ဗွေႏ ခမ်းကိုကအဝ်ႏဒါႏ ကဒင်ႏခါꩻဒါႏ ပိဋကတ်သမကရိုꩻဒါႏ တကာႏမနဝ်ꩻ တဖြာꩻနဝ်ꩻ ကုဲင်ထိုလဲဉ်း ဗွေႏဩ။ နဝ်ꩻနဝ်ꩻ မာꩻဗာႏတမုဲင်အီႏ သင်္ဂြိုဟ်ဗာႏနမုဲင် နီဗွေႏဘုရားသမ်ꩻ ဖေႏလွေꩻအမိန့် လွေꩻအောင်ႏခန်းသင်္ချိုင်းကိုနဝ်ꩻ ဖေႏနေးက တိရစ္ဆာန်ဖုံႏလွဉ် အံႏမွန်းတဲ့ ထိန်ႏဗော့နဝ်ꩻတဲ့ အွဉ်ႏဗော့သင်္ချိုင်းကို ဒိုမွန်းကမ္လ ဒိုမွန်းမမုဲင် ဖေႏနေးက အလဲင်အလောင်းနဝ်ꩻ အသီလဲင်က ထောက်တမမုဲင်သွူ။ နဝ်ꩻတဲ့ ခွန်တန်တဲ့ ထွာသောတာပန်ပုဂ္ဂိုလ်တဲ့ တယုံအံႏဘုရားတဲ့ ဘုရားနဝ်ꩻ အလွိုထီႏလဲဉ်းသွူ။ သတ္တဝါသီးချွတ်အီႏအတွက်တာႏတဲ့ အလွိုထွန်ႏဒျာႏနယိုမတာႏတဲ့ လွေꩻအွဉ်ႏတဲ့ သင်္ချိုင်းကို ပရိုꩻ 3 နီꩻမ အီႏသင်္ဂြိုဟ်နဝ်ꩻ 3 နီꩻမ သင်္ဂြိုဟ်ရိုꩻတဲ့ ဗွေႏဘုရားသမ်ꩻရိုꩻ ဟန်ႏနီꩻနဝ်ꩻ သီရိမာနဝ်ꩻ ရဟန်ꩻလဲ့ ဟန်ႏနီꩻမသေ သံဃာႏဖုံႏကျား လို့လို့ဗာႏ လွေꩻထွာဗာႏ အသုဘတရား သင်္ချိုင်းကိုတဲ့။ နဝ်ꩻနဝ်ꩻ ရဟန်ꩻတပါꩻတဲ့ ပရိုꩻဟွန်သွူ သီရိမာနဝ်ꩻ တလဲင်ႏကင်ထွိုင်ႏတဲ့ လွေꩻတမုဲင်ယို ကုဲင်ထိုလဲဉ်းနယ်။ ယိုတလဲင်ႏတဲ့ လွေꩻထွာကွိုꩻကွိုꩻမာꩻတဲ့။ နဝ်ꩻနဝ်ꩻ ပထမတနီꩻနဝ်ꩻ အလွီးထန်ႏဆေ့ဆေ့၊ ဒုတိယတနီꩻနဝ်ꩻ အထီဖုံႏနဝ်ꩻ ထန်ႏလလဲဉ်း နလအိုဖုံႏ တတိယနီꩻယိုနဝ်ꩻ အတမုဲင်နဝ်ꩻ အတသီးသီး အတမုဲင်နဝ်ꩻ သိမ်းသွားတာပေါ့။ အဗုံးထိုꩻတဲ့ နမ်းတဖြုံႏဖြုံႏယိုနဝ်ꩻ အယော့လွဉ်တဲ့ အရောင်းတဲ့ ပြောင်းထိုလဲဉ်း။ မꩻ နအိုကိုတဲ့ အထီဖုံႏထန်ႏလဲဉ်း ယိုကိုနဝ်ꩻ ဖြောင်းကိုတဲ့ စစဖုံႏ ပိတုဖုံႏ မုဲင်ဖုံႏ လွေꩻဗွိုးတဲ့ သမ်ꩻအွဉ်ႏခါꩻတဝ်း ရေခဲကိုကုဲင်။ နဝ်ꩻမꩻ နီဗွေႏဘုရား အယပ်ယပ်ကဲလဲ့တဲ့ လွေꩻဗာႏလဲ့တဲ့ ဘုရားနဝ်ꩻ မိဉ်းလန်စွဉ်း ခွန်တန် သံဃာႏနဝ်ꩻတပါꩻလဲ့ ရဟန်ꩻနဝ်ꩻတပါꩻလဲ့ အပါ ဒေါ့ꩻလွေꩻစွဉ်း ဝေင်ꩻကို ဒင်ႏစွဉ်းဝွေꩻ တမုဲင်နဝ်ꩻ သီရိမာအလောင်းယိုနဝ်ꩻ သော့ꩻချင်ꩻတွိုက်ကိုတဲ့ လဲꩻနဝ်ꩻသော့ꩻခါနဝ်ꩻ အဖြာꩻမုဲင်လ သီရိမာ ပွိုင်းလဲင်နဝ်ꩻ မိဉ်ႏခွဲဗာႏ သီရိမာ မိဉ်ႏအုံငီဗာႏ သီရိမာ တသာနဝ်ꩻ ဖေႏဗာႏ 1000 တဲ့ ခမုဲင်နဝ်ꩻ ဖေႏဗာႏ 1000 ခေတ်နဝ်ꩻနဝ်ꩻ 1000 ကအီႏ အံႏလင်လိုꩻဒါႏတဝ်းတဲ့။ 1000 ဟန်ႏနီꩻယိုနဝ်ꩻ ချော့ဖေႏ ငါးစွဲတဲ့ ခမုဲင်နဝ်ꩻ ငါးစွဲတဲ့။ အဖြာꩻမုဲင် မိဉ်ႏလꩻတဲ့ ခွေတဲ့ မိဉ်ႏလꩻတဝ်း ဝွေꩻတဲ့ မိဉ်ႏလꩻတဝ်း ချော့ချင်ꩻ တကုမ်ဟခန် ခမုဲင်နဝ်ꩻ မုဲင်တဲ့ မိဉ်ႏလꩻတဝ်း အဆုဲင်ꩻသွတ်ꩻနဝ်ꩻ ကွဲးချော့ ကွဲးချော့လဲ့တဲ့ အလိုꩻဒါႏတဝ်း ယိုတလဲင်နဝ်ꩻ ဖေႏခြေင်ခါနဝ်ꩻ ခွန်တန်ဝွေꩻ နဝ်ꩻတဲ့ တရာꩻဩနေနေ ဗွေႏဘုရားနဝ်ꩻ လက်တွေ့သွူနေ။ သဲင်ꩻလန်တလဲင် လွေꩻချာ နဝ်ꩻ မိဉ်ႏချွတ်ငါ သတ္တဝါသီးက မꩻ 1000 ငါလွဉ်ထာꩻက ပမုၼ်နဝ်ꩻ ဖြာꩻနဝ်ꩻနယ် 1000 လင်လွဉ်နေထာꩻ ကုသိုလ်ယိုနဝ်ꩻ ပိုတွမ်ႏတမုဲင်နယ် ကရိုꩻနဝ်ꩻ တဘဝကိုနဝ်ꩻ ဝွေꩻနဝ်ꩻ ကလောဗာႏ ဝွေꩻဗွေႏမူး အတမုဲင်နဝ်ꩻ ဝွေꩻကလူတဲ့ လူဗာႏ နဝ်ꩻနဝ်ꩻ သမ်းလူဗာႏတဲ့ လူဗာႏနယ်မုဲင် ကမယဟန်ႏသီးဖုံႏနဝ်ꩻ ပွိုင်းလဲင်နဝ်ꩻ ဗွေႏစင်ꩻတဲ့ စေတီသော့ꩻဌာပနာနဝ်ꩻ လွဉ်ဖေႏစွဉ်းကလူတဲ့ ဗွေႏစင်ꩻနဝ်ꩻ ဗွေႏယို သော့ꩻဖေႏနီကလူမုံ သော့ꩻဖေႏနီကလူမုံ။ ဗွေႏစင်ꩻတဲ့ သော့ꩻခါစွိုက်စွိုက်တဲ့ ထန်ႏကုံထန်ႏ အလꩻတဝ်း ဖတ်ထွူလဲဉ်းရင်ꩻက စေတီကို သော့ꩻအပ်တဝ်းနဝ်ꩻ သေလဲဉ်းတဲ့ နဝ်ꩻနဝ်ꩻ သော့ꩻဗာႏစွိုက်စွိုက်တဲ့ နုဲင်းဖေႏဗာႏနဝ်ꩻ။ အမဲဉ်ႏနဝ်ꩻ သီရိမ အလောင်းယိုနဝ်ꩻ ပွိုင်လဲင်ႏ အတိတ်ဘဝကိုနဝ်ꩻ ဝွေꩻနဝ်ꩻ ကပ်ဗာႏကရိုꩻနဝ်ꩻ ဝွေꩻကလူနဝ်ꩻ စာတွော့ꩻ စာချင်ႏတွော့ꩻ ကပ်သောင်ꩻနဝ်ꩻဒျာႏ။ လိုꩻသွမ်းသေတဝ်းတွော့ꩻ လိုꩻမူႏကလူနဝ်ꩻ လွဉ်သော့ꩻဒျာႏ စေတီကို လꩻတဝ်း ကလူလွုမ်ꩻမွေးတဝ်း ဗောရိုꩻစေတီကိုနဝ်ꩻ ပဲဉ်ဖုံႏကမာꩻခါဒျာႏ ဘုရာꩻရုပ်ထုတောႏဖုံႏတဲ့ သော့ꩻလꩻတဝ်း ဌာပနာလꩻတဝ်း လုံးမာꩻနဝ်ꩻ ရွဉ်တဲ့ မိဉ်ႏမာꩻခါနေ စေလာနေနဝ်ꩻ လꩻတဝ်းတဲ့ စက္ကူနဝ်ꩻ လꩻတဝ်းနဝ်ꩻ အကုဲင်ဒါႏ ဖြင်းဒါႏကောင်းကိုနဝ်ꩻ တဲမ်းခါနေနဝ်ꩻ ဗွေႏစင်ꩻတဲ့ ဌာပနာတဝ်းနေနေတဲ့ လိုꩻယဟန်ႏတဲ့ သေတဝ်း လူႏဗာႏကရိုꩻနဝ်ꩻ စာကလူတွော့ꩻ ကလꩻလွဉ်ဒျာႏတန်ဖိုးနဝ်ꩻ သံဃာႏသီးကအပ်ဒျာႏ အမျိုꩻအစဖုံႏနဝ်ꩻ လွေꩻကပ်နဝ်ꩻဒျာႏ။ ဗောရိုꩻစေတီတဲ့ စာချင်ႏကလူတွော့ꩻ သူဗောသွေ့ယောင်တွော့ꩻ လူႏသွေ့ယောင်နဝ်ꩻ လူႏဒါႏမလာ လူႏဒါႏတဝ်းတဲ့ တငွန်ဗောနဝ်ꩻ အယပ်ခြေင်နဝ်ꩻ နဝ်ꩻတွော့ꩻ သီရိမနဝ်ꩻ ကလူႏဗာႏခု ကလူယိုတဲင်တွော့ꩻ ဘဝနဝ်ꩻလဲ့တဲ့ ကလူနဝ်ꩻ တရေလွဉ်စွဉ်ႏ ထန်လွဉ်ချင်ႏ တညတဝ်း။ ကလူနဝ်ꩻ ဒေါ့ꩻလွဉ်ချင်ႏ ယိင်းတရေလွဉ်ချင်ႏ အကျိုꩻနဝ်ꩻနဝ်ꩻ သမ်းလွဉ်တရေမွေးစွဉ်ႏထာꩻ ကပို့ꩻတွမ်ႏပတ္တမာ ဘိက္ခုနီ ရဟန်ꩻမူႏတဲင်တွော့ꩻ ထွာဗာႏ စာအံႏနမ်းသားနဝ်ꩻ။ နဝ်ꩻနဝ်ꩻ ပအိုဝ်ႏနဝ်ꩻ ဟဲ့ꩻတမုဲင်နယ် နဝ်ꩻနဝ်ꩻတဲ့ အသူနဝ်ꩻ မဲဖြဲတဒေါ့ꩻလꩻတဝ်းနယ်နယ်နဝ်ꩻ အသူနဝ်ꩻ ပိဒန္သာမ ကရိုꩻနဝ်ꩻ ခွန်တန်ဖုံႏ တတရေငလွဉ်ထာꩻတွော့ꩻ အစွဲꩻသားအာငလွဉ်တဲ့ အဆꩻသူနဝ်ꩻ စွဲꩻနုဲင်းဝင်ꩻနဝ်ꩻ တရားဝင် ဝွေꩻတဲ့ ထာꩻမာꩻသား အဝ်ႏပဉ် 500 ကွယ်ႏနဝ်ꩻ ဝွေꩻနဝ်ꩻ ပဲင်ႏကုန်း 500 လွုမ်ꩻ 500 နဝ်ꩻ ဖေႏဗာႏထာꩻမာꩻသားဖုံႏ ဖေႏဗာႏအခွန်တဲ့ ဖေႏဗာႏတမုဲင်နဝ်ꩻ ခွဲးဗာႏဝင်ꩻနဝ်ꩻ ဝွေꩻနဝ်ꩻ ခွဲးဗာႏကလိုႏတဝ်း ဝွေꩻလဲ့တဲ့ ဗွိုန်ဒျာႏ မိဖုရာꩻတဖြာꩻနယ်နယ်နဝ်ꩻ ခွန်ဖုံႏနဝ်ꩻ အခိန်ႏမျောက်ခါနယ်နဝ်ꩻ နဝ်ꩻနဝ်ꩻ အဓိကမိဉ်ႏဒေါ့ꩻတမုဲင်နယ် ရာဇဝင်ကိုယိုနဝ်ꩻ ရဟန်ꩻတပါꩻနဝ်ꩻ ထီႏစွဉ်ႏလဲ့တွော့ꩻ ဗွေႏဘုရာꩻဟော ဖေႏစွဉ်ႏအသုဘတရားနဝ်ꩻ ကစွဲးလမ်းဒါႏ ကာမဂုဏ်ႏသားနဝ်ꩻ ပယ်လာတွော့ꩻ ထွာသောတာပန်ႏ ထွာတမုဲင်နဝ်ꩻ ထွာသောတာပန်ႏ။ နဝ်ꩻမꩻ ကမ္မဋ္ဌာန်း 40 ကိုယိုနဝ်ꩻ ဝွေꩻက သေနာႏသေနာႏနဝ်ꩻ မနယ် သတ္တဝါသီး အဝ်ႏပဉ် သူမျိုꩻတွော့ꩻ ဗောရိုꩻ သဒ္ဓါတရာꩻ အာတလာငါတဲ့ အွဉ်ပွာꩻစွဉ်ႏ ဗုဒ္ဓါနုဿတိဖုံႏ ယွုမ်းအံႏလွဉ်ငါဘုရာꩻတဲ့ ရေမန်း ဗောဘုရာꩻဂုဏ်ႏတောႏတွော့ꩻ ပွာꩻဗောဘုရာꩻဂုဏ်ႏတောႏတဲ့ ချမ်ꩻသာႏတရာꩻလꩻနွောင်ꩻဒျာႏ။ သဒ္ဓါတရာꩻ အဝ်ႏကုဲင် နဝ်ꩻ အဓိကယိုခါနဝ်ꩻ အာနာပါနကမ္မဋ္ဌာန်းကရိုꩻယိုနဝ်ꩻ သမထယိုနဝ်ꩻ အွဉ်သာစူအီသာယိုနဝ်ꩻ အာနာပါနကရိုꩻနဝ်ꩻ သတ္တဝါတဖြာꩻအတွက်တာႏ မွေးတဝ်း၊ သတ္တဝါသူမျိုꩻ စရက်သူမျိုꩻအတွက်တာႏယိုနဝ်ꩻ အာနာပါနကမ္မဋ္ဌာန်းယိုနဝ်ꩻ သင်လျော်တဲ့ လꩻဒျာႏတဲ့ ချမ်ꩻသာႏတရာꩻမိဉ်ႏထင်ႏတဲ့ လꩻဒျာႏတဲ့ နဝ်ꩻမꩻ ယိုခါနဝ်ꩻ ဗွေႏစင်ꩻနဝ်ꩻ 3 နီꩻအတွက်တာႏနဝ်ꩻ တလီနွို့ တလီထန်ႏကသာ တလီခိန်ႏနဝ်ꩻ ကခွိုင်းနယ်ထန်ႏ အွဉ်မတ်။ ယိုခါတဲ့ မတ်ဒျာႏကရိုꩻ ဟရဝ်ꩻတဲ့ ကမယဟန်နဝ်ꩻ မတ်မွေးစွဉ်ႏထာꩻနဝ်ꩻ ခွေထင်ႏဒျာႏအလွို တလီနွို့ တလီထန်ႏ အဝ်ႏဒျာႏ ကတောင်ကိုဟောင်း။ ခွေဗွေႏစင်ꩻသမ်းတဲ့ ဖေႏကမ္မဋ္ဌာန်း ထွားညာ ယိုတဲ့ အိုတဲ့မွေးတဒွုမ် ယိုတဲ့ လွဉ်ငါလဲဉ်းထာꩻနဝ်ꩻ အလွိုခွေဒေါ့ꩻတဝ်းအလွို လက်ခံႏဖေႏဒျာႏဟောင်း၊ ဒေါ့ꩻငဝ်းလာတဝ်း လက်ခံႏဒျာႏဟောင်းတဲ့ ပေါႏထွားခွေဒေါ့ꩻတဝ်းမမိုင်လဲ့တဲ့ အိုဒျာႏနယ် ယို တဲ့မွေးတဒွုမ် ယိုတဲ့ အပါယ်တဖူးဒျာႏ ခွေ လင်လဲ့ ယိုတဲ့ ခဲတဒွုမ် ဗေင်ႏခန်းနဝ်ꩻ ဖေႏဗေင်ႏမနဝ်ꩻမꩻ ရော့ꩻနဝ်ꩻ ပဟော်ꩻတဲ့ နနွို့တဲ့ မွေးတကာႏတဲ့ အွဉ်စွꩻဗာႏနဝ်ꩻ စွုမ်ႏဖြာꩻတဲ့ မွေးတယဟန်နဝ်ꩻ ခမ်းလုံသီးတဲ့ အပါနယ်နယ် ယဟန်နယ် အပါ အပါ ပါ နဝ်ꩻမꩻ ဟန်ႏနီꩻယိုနဝ်ꩻ ဗွေႏစင်ꩻနဝ်ꩻ ဟရဝ်ꩻနဝ်ꩻတဲ့ ဖေႏလဲဉ်း သမထတွမ်ႏ ဝိပဿနာ။ ဝိပဿနာကရိုꩻနဝ်ꩻ အဝ်ႏခမုဲင်ပါႏ သွံပါꩻလွုမ်ꩻ၊ အဝ်ႏခမုဲင်ပါႏ သွံပါꩻ။ အဓိက ဝိပဿနာ ကထွာနွောင်ꩻအီႏအတွက်တာႏနဝ်ꩻ ထွာဗာႏတမုဲင်ကရိုꩻနဝ်ꩻ ထွာဗာႏ သံဝေဂ။ သံဝေဂကရုဏာ အရေꩻတန်ငါ ဝိပဿနာဉာဏ်ကထင်ႏနွောင်ꩻအတွက်တနဝ်ꩻ သံဝေဂကရုဏာ ရဟန်ꩻတပါꩻလဲ့ ထီႏသူ တကာႏမကသီတဩ အဆုဲင်ꩻသွတ်ꩻနဝ်ꩻ တရေꩻခမုဲင်လဲ့တဲ့ မဲတဝ်းတန်မယို ကရိုꩻဒါႏ သံဝေဂ မꩻ။ နီဗွေႏဘုရာꩻလောင်းလဲ့တဲ့ ပွိုင်းလဲင်ႏနဝ်ꩻ ဘုရာꩻလောင်း ဘဝအယံတွင်ꩻနဝ်ꩻ။ တဘဝကိုနဝ်ꩻ နီဗွေႏဘုရာꩻလောင်းယိုနဝ်ꩻ ထွာဒျာႏ မဂ္ဂခုန်တန် မိထိလခမ်းကို ကအုပ်ချုပ်ဒါႏ ခွန်ပထမသွတ်ꩻတဖြာꩻ။ တွိုႏတနီꩻနဝ်ꩻ နီဗွေႏနဝ်ꩻဘုရာꩻနဝ်ꩻ ဗွေႏမျတ်ဘုရာꩻနဝ်ꩻ ကျားလဲ့ချောက်သတ္တဝါဖုံႏနဝ်ꩻ တွိုႏစတထွင်ႏတဲ့ အပယုံချင် အယူလာချင် အတိတ်ဘဝ ခမ်းလမ်းနဝ်ꩻနဝ်ꩻ ဗွိုန်ပီနဲမဟာနီꩻ ကခြုဲင်းနယ်စနဝ်ꩻ။ နဝ်ꩻစနဝ်ꩻ နီဗွေႏဘုရာꩻနဝ်ꩻ ထောင် လဲ့ချောက်သူသတ္တဝါသီးဖုံႏနဝ်ꩻ အတိတ်ဘဝက အကျိုꩻအဝ်ႏဒျာႏဖုံႏနဝ်ꩻ ဟော်ꩻလွေꩻချင်နဝ်ꩻ။ ပယုံတဲ့ စွုမ်ႏထင်ႏထင်ႏ ပယုံနဝ်ꩻတဲ့ မွေးတဝ်း။ တရာꩻယိုတပုဒ်နဝ်ꩻ သတ္တဝါသီးအတွက်တာႏ အကျိုꩻအဝ်ႏဒျာႏယို ရိုꩻတဲ့ ပယုံဖေႏနဝ်ꩻ။ နဝ်ꩻတွော့ꩻ အာနန္ဒာနဝ်ꩻ ရီးလွေꩻတဲ့ ဗွေႏမျတ်ဘုရာꩻနဝ်ꩻ ဒေါ့ꩻ အာနန္ဒာ ပွိုင်းလဲင်ႏ အတိတ်သံသရာကိုယိုနဝ်ꩻ မိထိလခမ်းယိုတဖြုံႏဒျာႏရင်ꩻ။ ယိုခါတဲ့ အမိဉ်ꩻ မိထိလ ခမ်းအမိဉ်ꩻနဝ်ꩻ မိထိလ မွေးတဝ်းနော်။ မိထိလ နမုဲင်နော်။ မိထိလ ခမ်းကို ကအုပ်ချုပ်ဒါႏ မဂ္ဂကရိုꩻဒါႏ ခုန်တန် ခုန်တန်ယိုနဝ်ꩻ ခေတ်နဝ်ꩻ ခေတ်နဝ်ꩻ လိုꩻအသက်နဝ်ꩻ အဝ်ႏပဉ် 200 နေးတဲ့။ မိထိလခမ်းကို ကအဝ်ႏဒါႏ မဂ္ဂဒေဝကရိုꩻဒါႏ ခွန်ယိုနဝ်ꩻ အသက် 84000 နဝ်ꩻ ထွာဒျာႏ လိုꩻပေႏဘဝတဲ့။ ထွာတမုဲင်နဝ်ꩻ ထွာလိုꩻပေႏဘဝနဝ်ꩻ 84000။ နဝ်ꩻထွူတဲင် တောလမ်းတွော့ꩻ ဒုတိယအရွယ်နဝ်ꩻ 84000။ နဝ်ꩻနဝ်ꩻ ထွာဒျာႏ အိမ်ရှေ့မင်း ဒင်ႏချင်ခွန်တဲ့ 84000။ နဝ်ꩻမꩻ ကအွဉ်ႏကုဲင်ဒျာႏ 84000 အသက်နဝ်ꩻ အာထုတ်ချင်တရာꩻ။ ခလာကထွာရီးတဒွိုန်း ပယ်တဒွိုန်း ဟော်ꩻနင်ꩻခိန်ႏနဝ်ꩻ ဒေါ့ꩻခါတမုဲင်နယ်ကရိုꩻနဝ်ꩻ ခွန်တန်ကရိပ်ကလူသားနဝ်ꩻ ရဲင်ကလူသားပုဂ္ဂိုလ်နဝ်ꩻ ဖျင်ဖေႏကလူသားနဝ်ꩻ ဟဲ့ꩻသတ္တတဲ့ ပအိုဝ်ႏနဝ်ꩻ ဟဲ့ꩻတမုဲင် ရဲင်ကလူသား ဒေါ့ꩻဗာႏနဝ်ꩻနဝ်ꩻ ကလော့ꩻတဂၤခွန်တန်နဝ်ꩻ ညပ်ကလူ ပအိုဝ်ႏတမုဲင် ရိပ်ဖေႏဖုံႏနဝ်ꩻ ဖျင်ဖေႏကလူသားနဝ်ꩻ။ နဝ်ꩻနဝ်ꩻ ခွန်တန်နဝ်ꩻ ဒေါ့ꩻခါ ခွေကတောင်ကိုယိုနဝ်ꩻ ခွေကတူကိုယိုနဝ်ꩻ ခွေကတူကိုနဝ်ꩻ မိဉ်ႏ ဟဲ့ꩻတမုဲင်နယ် ကလူတဗာႏယိုနဝ်ꩻ မိဉ်ႏ ကလူတလီယိုနဝ်ꩻ မိဉ်ႏထီႏလဲဉ်းသူ ကလီဗွာတလီနဝ်ꩻ ဒေါ့ꩻခွေနော်။ ဒေါ့ꩻခါနဝ်ꩻ ကလူဗွာတဗာႏယို မိဉ်ႏဒေါ့ꩻလဲဉ်းနဝ်ꩻ ကလူတဗာႏမိဉ်ႏအဝ်ႏလဲဉ်းနဝ်ꩻ ဒေါ့ꩻခွေနော်တဲ့။ နဝ်ꩻနဝ်ꩻ အသက် 84000 မꩻ ထီႏလချင်ကလူတဗာႏ။ နဝ်ꩻတဲင်တွော့ꩻ ထီႏသူကလူတဗာႏ တဗာႏအဗွာတဲင်တွော့ꩻ မရဏနဝ်ꩻတဲ့ ဖေႏလဲဉ်းသတိခွေယို။ နမုဲင်နော်။ မရဏတရာꩻယိုနဝ်ꩻ ဖေႏလဲဉ်းသူသတိခွေယို ကရိုꩻဒါႏ သံဝေဂကရိုꩻဒါႏ အငမ်းသꩻ မꩻ မာꩻတရာꩻမလꩻသွူ ကရိုꩻဒါႏ ထာꩻသေတရာꩻနဝ်ꩻ နွို့လလဲဉ်း။ နဝ်ꩻတွော့ꩻ ဟဲ့ꩻချင်ပိုခိုတဲ့ ပိုခို အဖါနဝ်ꩻ ကလူတဗာႏ အဗွာလဲဉ်းနဝ်ꩻ မရဏနဝ်ꩻ ဟဲ့ꩻသွူ ဗွောင်ညတဝ်း အီႏလွေꩻဗာႏသွူ။ အွဉ်ႏကုဲင်ဒွုမ် 84000 နဝ်ꩻ တမုဲင်နော်။ အွဉ်ႏကုဲင်ဒွုမ် အသက် တမုဲင်နော် 84000 နဝ်ꩻ ဒေါ့ꩻစွဉ်ႏတမုဲင်နော်။ ထီႏစွဉ်ႏကလူတဗာႏနဝ်ꩻ ထီႏကိုကလူတလီလွုမ်ꩻငါတဲ့ ကလူဗွာတလီလွုမ်ꩻငါတဲ့ ဒေါ့ꩻလဲဉ်းတမုဲင်နော်။ မရဏယိုနဝ်ꩻ ဖိခါလဲဉ်းခွေသွဉ်း။ ယောဂီသီးနဝ်ꩻ အသက်တမုဲင်နော်။ အသက်မꩻ 80 ဟောင်း 100 ဟောင်းနဝ်ꩻ နဝ်ꩻမိဉ်ႏတပျော်မွေးစွဉ်ႏထာꩻနဝ်ꩻ ဝင်ꩻသူတောႏကောင်သီးယိုနဝ်ꩻ အသက်ပဉ်အဝ်ႏဒျာႏ 84000 နဝ်ꩻ အသူ ကလူတလီငါအဗွာ ထီႏလွေꩻစွဉ်ႏ ကလူအဗွာတလီငါလဲ့တဲ့ လꩻစွဉ်ႏ သံဝေဂတရာꩻ။ နဝ်ꩻလွုမ်ꩻတကာႏတဝ်း ဟဲ့ꩻစွဉ်ႏပိုခိုတဲ့ ပိုခို ဆုဲင်ꩻနဝ်ꩻ နီသွဉ်းသီး ခွန်အဆက်ဆက်ယိုနဝ်ꩻ ခွန်တဖြာꩻထွူတဖြာꩻတဲ့ ဗွာသွူ ကလီယိုနဝ်ꩻ ကလူဗွာတလီ မိဉ်ႏထီႏသွူယိုနဝ်ꩻ တောထွားဗာႏနော။ ယိုနဝ်ꩻ နီသွဉ်းသီးခွန် ဥပဒေဒျာႏ။ တဲ့စွဉ်ႏ ပထမ ခွန်တဖြာꩻနဝ်ꩻ မာꩻလွေꩻစွဉ်ႏ ဥပဒေ။ နီသွဉ်းသီး ခွန်သီးအနွယ် ဥပဒေဒျာႏနော။ ဒေါ့ꩻခါနေနဝ်ꩻနောတဲ့ နဝ်ꩻတဲ့ နကိုနဝ်ꩻ မဃဒေဝခွန်တန်လဲ့ အာထုတ်တရာꩻတဲင်တွော့ꩻ ပွာꩻမျာꩻကမ္မဋ္ဌာန်တရာꩻဖုံႏတဲ့ ဆာꩻသွူနဝ်ꩻ သီတဲ့ တွိုႏဗြဟ္မာခမ်း။ စီꩻကမ်ꩻနဝ်ꩻနဝ်ꩻ တလဲင်ႏချင် အကျိုꩻပြုလွေꩻစွဉ်ႏ ခမုဲင်နယ်ကရိုꩻနဝ်ꩻ ခွန်အဆက်ဆက်နဝ်ꩻ သော့သောင်းပဲင်လစ်ရေင်ꩻချင်။ တစွုမ်ႏဖြာꩻဖြာꩻ ခွန်စွုမ်ႏဖြာꩻဖြာꩻနဝ်ꩻ ထီႏသွူ ကလူဗွာတလီနဝ်ꩻ တောထွားလဲဉ်း။ အပ်ချင်ပို ဟော်နင်ꩻဖုံႏတဲ့ တောထွားတဲ့ တောထွားတဲ့ ဝွေꩻသီး ဥယျာဉ်ကိုနဝ်ꩻ ဗုဲင်ရသေ့တွော့ꩻ အာထုတ်တရာꩻ။ အိုသွူနဝ်ꩻ ထွာဒျာႏ ဝွေꩻသီး ပေါဖြားဖါဖြားသီး တဖူꩻ ဝွေꩻသီးနဝ်ꩻ ဗောငါတဒွုမ်တဲ့ အယိုနဝ်ꩻ နီဖါဖြားတဲ့ မာꩻလွဉ်ဒျာႏ နီယို နီတဲ့ မာꩻလွဉ်ဗာႏတဲ့ ထွာလွဉ်စွဉ်ႏနဝ်ꩻ။ အဆုဲင်ꩻသွတ်ꩻနဝ်ꩻ သော့သောင်းပဲင်လစ်ရေင်ꩻကိုယိုနဝ်ꩻ ခွန်နဝ်ꩻ အဲဉ်ထဒွုမ်တဲင်တွော့ꩻ မဃဒေဝ ကရိုꩻဒါႏ နီဗွေႏဘုရာꩻလောင်ꩻယိုနဝ်ꩻ အဝ်ႏဗြဟ္မာခမ်းသွူနဝ်ꩻ ငမ်းခွန်အဆက်ယိုနဝ်ꩻ ငမ်းလို့ထိုဟောင်းတွော့ꩻ လွဉ်ကွတ်ချင် လိုꩻတမုဲင် ခွန်လမ်းကိုနဝ်ꩻ ဟော်နင်ꩻကိုနဝ်ꩻ ဝွေꩻသီးအနွယ်ကိုနဝ်ꩻ ငမ်းဝွေꩻက ပထမ ကအွဉ်ႏကဒျာႏ ဥပဒေနဝ်ꩻ လို့ထိုတွော့ꩻ ဘုရာꩻလောင်ꩻနဝ်ꩻတဲ့ အဝ်ႏနဝ်ꩻကို သီတလွေꩻ အုံလဲဉ်း ဗြဟ္မာခမ်းကို၊ ဗြဟ္မာခမ်းကိုနဝ်ꩻ အုံဗာႏစွဉ်ႏ ပဉ်ကမ္ဘာနေကနော။ အသက်ဆွာꩻက။ နဝ်ꩻတွော့ꩻ အဆုဲင်ꩻသွတ်ꩻနဝ်ꩻ အဆုဲင်ꩻသွတ်ꩻတဖြာꩻလဲ့တဲ့ နီဗွေႏဘုရာꩻလောင်ꩻဒျာႏ။ အဆုဲင်ꩻသွတ်ꩻတဖြာꩻလဲ့တဲ့ နီဗွေႏဘုရာꩻလောင်ꩻဒျာႏ။ အဆုဲင်ꩻသွတ်ꩻတဖြာꩻနဝ်ꩻ ထွူတဲင်တွော့ꩻ ဗောရိုꩻ သော့သောင်းလစ်ရေင်ꩻလွို အဆုဲင်ꩻသွတ်ꩻနဝ်ꩻ အဝ်ႏဒွုမ်က ခွန်တဖြာꩻနဝ်ꩻ အာလာရ ဇနက ခွန်တန်နဝ်ꩻ သမ်းပယ်ထိုဥပဒေနဝ်ꩻ လွောက်မာꩻတဒွုမ် လွောက်နွောင်ꩻတဒွုမ်နဝ်ꩻ အပျော်ဗောကာမဂုဏ်တဲ့တွော့ꩻ မာꩻလွဉ်တဒွုမ်တဖူꩻနဝ်ꩻ ပယ်ထိုလဲဉ်း။ နဝ်ꩻနဝ်ꩻ နီဗွေႏဘုရာꩻလောင်ꩻနဝ်ꩻ ဒေါ့ꩻတမုဲင်နယ်ကရိုꩻနဝ်ꩻ ပုင်လဲင်နဝ်ꩻ က မဃဒေဝခွန်တန်ကရိုꩻနဝ်ꩻ အရင်မွေးတဝ်း ခွေဗွေႏဘုရာꩻလောင်ꩻဒျာႏတဲ့နဝ်ꩻ။ ရာဇဝင်ယိုနဝ်ꩻ မိဉ်ႏဒေါ့ꩻတမုဲင်နယ်ကရိုꩻနဝ်ꩻ အဓိက ဝင်ꩻထီႏသွူ ကလူဗွာ တလီငါလဲ့တဲ့ ဝင်ꩻတောထွား။ နဝ်ꩻစက ယောဂီသီး ဗွေႏစင်ꩻသီး နမ်းလောင်းနဝ်ꩻ ကလူနဝ်ꩻ ဗွာလဲဉ်း ခမုဲင်လီကောင် ထွားနွောင်ꩻတဒွုမ် သံဝေဂလလဲဉ်းနယ်ကောင် လစဒွိုန်းနယ် ယိုခါ အစစနယ် ရောတအိုသုနဝ်ꩻတဲ့ ဝင်ꩻနဝ်ꩻ ကလူဗွာတလီ ထန်ႏနဝ်ꩻ ထွာသံဝေဂ။ ယောဂီသီးနဝ်ꩻ အဆုဲင်ꩻသွတ်ꩻ ကလူဗွာတလီလီတဲ့ အွဉ်ႏကုဲင်တဝ်းမꩻ ထွာသံဝေဂနဝ်ꩻ ဗွာလိုလိုမꩻ ဒေါ့ꩻခွေနဝ်ꩻ အထိုမ်ႏအဖြိုင်ႏမော့တဒွုမ်မꩻ လတမုဲင် လသံဝေဂ။ ပွင်ဗျုံႏဗျန်နဝ်ꩻ ထာꩻဘုရာꩻလိုꩻနဝ်ꩻ ဘုရာꩻလောင်ꩻသီးနဝ်ꩻ တမျိုꩻက နဝ်ꩻမꩻ နဝ်ꩻတဲ့ အလိုꩻသူသေနေနေ ထွားသူမွန်တဲ့ ပျော်လွဉ်ဗာႏကလူဗွာ သမ်းဒင်ႏလွဉ်ချာဒွုမ်က နဝ်ꩻသွူ မရဏနဝ်ꩻ ဖိခါလဲဉ်း သမ်းလွေꩻအာထုတ်တရာꩻမွေးတဝ်း သမ်းနဝ်ꩻ သမ်းလဲဉ်အံႏဒွုမ်က မရဏတဲ့နဝ်ꩻ လဲဉ်အံႏလောကနဝ်ꩻ လဲဉ်အံႏတမုဲင်နဝ်ꩻ သဘာဝတရာꩻဖုံႏယိုတဲ့ သမ်းလဲဉ်အံႏလတဝ်းကုဲင် အဝ်ႏခဲကီဖဲ့ꩻသူချင်တဲ့ ခဲလဖဲ့ꩻနဝ်ꩻ ဒေါ့ꩻလွဉ်ချင် အဗွာတဲင်တွော့ꩻ ထွာတ စသန်ကေနဝ်ꩻ ထွာတမုဲင်နဝ်ꩻ စသန်ကေနဝ်ꩻ ဗွာ မာꩻချင် မင်းသမီးကေ အခဲကီနဝ်ꩻ သမ်းတဲ့ ဖြိုင်ႏ ခဲလနဝ်ꩻ သမ်းတဲ့ ဗွာ အယားအဆောင်ကိုဝွေꩻနဝ်ꩻ နဝ်ꩻ သမ်းတဲ့ ဗွာတဲ့ နဝ်ꩻ ထွာ စကေတဲ့ ထွာတမုဲင်နဝ်ꩻ နဝ်ꩻ စသန်ကေ မင်းသမီးကေ စကေတဲ့ နဝ်ꩻ လွတ်ထန်ႏလနေ လွတ်ထန်ႏလတဝ်း။ ခေတ်ယိုသမ်းတဲ့ အတုနဝ်ꩻ သမ်းယိန်းတရေꩻကနော။ ဝင်ꩻမာꩻတငါအတုနဝ်ꩻ ယိန်းတရေꩻထဲင်းနဝ်ꩻ မွေးနယ်မွေးတနယ်နဝ်ꩻ တရေꩻခမုဲင်တယဝ်ꩻ အဆုဲင်ꩻသွတ်ꩻနဝ်ꩻ ခွန်ထောက်ဗာႏနယ် ထောက်ဗာႏတနယ်။ ယိုခါနဝ်ꩻ ခွန်းထောက်ဗာႏတလိုꩻတဲ့ အဝ်ႏဆေ့ꩻလဲဉ်းနေနေနဝ်ꩻ။ ထောက်ဗာႏတဝ်း သဲင်ရီးဗာႏတဲင် ခွန်းထောက်နဝ်ꩻ။ မော့ꩻဗာႏတဝ်း ခွန်းထောက်လဲင် အာနယ် အာတဝ်းနယ် အာလဲဉ်း။ သီစဝ်းလဲဉ်းကအီႏ သီရီးထဲင်း ခွန်းထောက်နဝ်ꩻ။ နဝ်ꩻမꩻ အရွယ်ဒွိုန်းဒွိုန်း ဖြုံႏဖြုံႏကိုယိုနဝ်ꩻ တရာꩻအာထုတ်နဝ်ꩻ အရေꩻတန်နယ် တန်တနယ်။ အရေꩻတန်ငါ လူႏခမ်းကိုက ပအိုဝ်ႏငဝ်းနဝ်ꩻ ယံငါ အခိန်ႏဗွေတဝ်းနဝ်ꩻ ဒေါ့ꩻနဝ်ꩻ လꩻ 1 မိနစ်။ လꩻခမဲ မိနစ်နဝ်ꩻ လꩻ 1 မိနစ်။ ထိုအခိန်ႏလꩻ ဗောအိုတဲ့ ဗောအလဲင် 10 လဲင်တဲ့ လꩻလဲဉ်း 10 မိနစ်နဝ်ꩻ။ လꩻခမဲ မိနစ်နဝ်ꩻ 10 မိနစ်။ မိဉ်ႏမာꩻမော့နဝ်ꩻ တယိင်းယ ဒေါ့ꩻတမုဲင်ꩻတဲ့ ထွာဗာႏလိုꩻတဲ့ ဗာရာဏသီခမ်းကိုတဲ့ စင်ꩻဒေါ့ꩻဗာႏ ဗာရာဏသီခမ်း မိနစ် 10 မိနစ်တဲ့ ထွူလဲဉ်းတဲ့။ အယိုနဝ်ꩻ မာꩻမော့ယံတန်ကိုယိုနဝ်ꩻ ဖတ်ဗောတရာꩻဆေ့ꩻဆေ့ꩻငါတဲ့ မာꩻမော့လꩻလဲဉ်းနဝ်ꩻ ထိုဖေႏဗာႏငဝ်းဆွာဆွာတဲ့နဝ်ꩻ ဒေါ့ꩻနဝ်ꩻ နဝ်ꩻတဲ့ အဝ်ႏဒွိုန်း အဝ်ႏဒွိုန်း နဝ်ꩻနဝ်ꩻ ဗွေႏစင်ꩻတဲ့ မိဉ်ႏမာꩻတဝ်းဒွုမ်နဝ်ꩻ တယလဲင်လဲဉ်းတဲ့ အဒါယတာ အထန်လွဉ်ဒျာႏ နဝ်ꩻဒျာႏရင်နဝ်ꩻ။ ယိုခါနဝ်ꩻ တမုံ နီဗွေႏဘုရား စိုꩻခါနဝ်ꩻတဲ့ အသက်ဒွိုင်ဒွိုင် မꩻ အသက်ဒွိုင်ဒွိုင် မာလာဗာရိကရိုꩻဒါႏ လူႏတန်နဝ်ꩻ အမာꩻနဝ်ꩻ အဝ်ႏ 1000၊ အဝ်ႏခမဲနဝ်ꩻ နင်ꩻလူႏမူႏနဝ်ꩻ အဝ်ႏ 1000၊ 500 နဝ်ꩻ ထုံႏဒျာႏ သေင်မူႏလောင်းတွော့ꩻ တမုဲင်နဝ်ꩻ ပန်းပန်းခူးတာ ဘယ်လိုခေါ်မလို့ ကိမ်ႏဒျာႏကဝ်ႏဖုံႏတဲ့ 500 နဝ်ꩻ မာꩻစွဉ်ႏတမုဲင်တဲ့ ကဝ်ႏငွန်ဟွဲနဝ်ꩻ ထူႏကဝ်ႏ၊ 500 နဝ်ꩻ ကိမ်ႏကဝ်ႏ၊ 500 နဝ်ꩻ ထူႏကဝ်ႏတဲ့ မုဲင်အတွက်တာႏနယ်ကရိုꩻနဝ်ꩻ မာလာဗာရိကရိုꩻဒါႏ ခွန်အတွက်တာႏနဝ်ꩻ အဝ်ႏဗာႏနဝ်ꩻတဲ့ ဝေသီးနဝ်ꩻ ပျော်လွဉ်ဗာႏနဝ်ꩻတဲ့ ပျော်လွဉ် စွုမ်ႏနီꩻစွုမ်ႏနီꩻတဲင် တနီꩻနဝ်ꩻ သွမ်တဲ့ ကိမ်ႏကဝ်ႏအတွက် အယံတွင် နင်ꩻလူႏမူႏ 500 နဝ်ꩻ ကံႏတရာꩻနဝ်ꩻ လိုꩻနနုဲင်းဝင်ꩻတဲင်တွော့ꩻ အဝ်ႏနဝ်ꩻကို သီထိုꩻနဝ်ꩻ အဝ်ႏဒွုမ်က ဒုတိယတပုဒ်ယိုမွေးတဝ်း နဝ်ꩻကို 500 သီလဲ့တဲ့ အဝ်ႏဒွုမ်ကကော အယိုနဝ်ꩻ နင်ꩻလူႏမူႏတဖြာꩻနဝ်ꩻ ကံႏတရာꩻလိုꩻထိုꩻတွော့ꩻ လွဉ်ဗာႏလိုꩻခမ်းကို လွဉ်ထွာချင်လိုꩻတဲ့။ လွဉ်ထွာချင်လိုꩻခမ်းကိုတဲ့ ထွာလိုꩻမူႏ ထွာလိုꩻမူႏထိုꩻတဲ့ ကွယ်ႏတန်တွော့ꩻ တောလမ်း တောလမ်းထိုꩻတဲ့ အဖိုနဝ်ꩻ လꩻဝင်ꩻလစ်ꩻ လꩻခမဲဖြာꩻ လꩻဝင်ꩻလစ်ꩻ သွမ်ယူႏ လꩻထီႏလွေꩻဒျာႏ အတိတ်ဘဝတဲ့။ ထီႏလွေꩻစွဉ်ႏ အတိတ်ဘဝ ဝွေꩻနဝ်ꩻ အဝ်ႏလူႏခမ်းကိုလွဉ်နဝ်ꩻ သွမ်ထီႏလꩻတဲ့ ဝွေꩻနဝ်ꩻ သွမ်ဆန်မွေးစွဉ်ႏတဲ့ ခွေအဝါနဝ်ꩻ ထွာဒျာႏ မာလာဗာရိခွန်တန်ကာႏ နဝ်ꩻမꩻ ခွေသွဉ်းနဝ်ꩻ မာꩻချင်ကုသိုလ်တဲင်တွော့ꩻ မာꩻချင်ကုသိုလ် မာꩻချင်ဝေယျာဝစ္စတွော့ꩻ ခွေလွေꩻစွဉ်ႏ မာလာဗာရိခွန်တန်ထျꩻ ခွေအဝါထျꩻ အဝါနဝ်ꩻ ပါဠိကိုနဝ်ꩻ သွာမိ နမုဲင်နဝ်ꩻ ပါဠိနဝ်ꩻ မန်းကိုနဝ်ꩻ တဲမ်းနဝ်ꩻ တာမိနဝ်ꩻ နမုဲင်နဝ်ꩻ တာမိ။ နဝ်ꩻနဝ်ꩻ လောင်းသွမ်စွုမ်ႏရဝ်ꩻစွုမ်ႏရဝ်ꩻတဲ့ ဒေါ့ꩻပါဠိကို ခွေသွဉ်းနဝ်ꩻ လꩻချာယင်း အဝါဗွေႏဩ အဓိပ္ပာယ်နဝ်ꩻ လꩻနဝ်ꩻ ပါဠိငဝ်းကိုနဝ်ꩻ ပလန်ချင်ပအိုဝ်ႏနဝ်ꩻ ခွေသွဉ်းနဝ်ꩻ ကလူႏဗာႏကုသိုလ်အကျိုးယိုနဝ်ꩻ လꩻချင် ခွေသွဉ်းအဝါဗွေႏဩတဲ့ သံဃာႏသီးလဲ့တဲ့ အယူႏဒျာႏဩ ဝွေꩻမလိင်ꩻ ရက်ငါ အဝါတန်အီႏ ဝွေꩻထင်ႏဒျာႏ သံဃာႏသီးနဝ်ꩻ ထင်ႏဒျာႏ လိုꩻခမ်းအဝါနဝ်ꩻ မꩻ အုပ်စုနဝ်ꩻ မွေးတဝ်း အစွဲးလဲဉ်း အတိတ်ဘဝ ခွန်ထျꩻနဝ်ꩻ လူႏ နဝ်ꩻတွော့ꩻ ဝွေꩻတဲ့ တွိုႏတနီꩻနဝ်ꩻ သွမ်သီစော့ꩻတဲင်တွော့ꩻ ထွာချင် နင်ꩻလူႏမူႏ ခွန်တန်နဝ်ꩻ နင်ꩻလူႏမူႏ မလွေꩻလဲဉ်းမူႏကိုနယ်တဲ့ ဆင်မဲထီႏချင် နင်ꩻလူႏမူႏနဝ်ꩻ နလွေꩻမုဲင်တနဝ်ꩻ နမပျုက်ညလဲဉ်းနဝ်ꩻ နာရီတခွဲ ဗော့ဗော့လဲဉ်းတနဝ်ꩻ နမုဲင်နဝ်ꩻ အုပ်စု ယိုကိုနဝ်ꩻ နေင်ႏပေါင်း 100 နဝ်ꩻ စကြာခမ်းကိုနဝ်ꩻ တနီꩻလွုမ်ꩻက။ ယိုကိုနဝ်ꩻ နေင်ႏပေါင်း 50 နဝ်ꩻ စတုမဟာရိသ်ခမ်းကိုနဝ်ꩻ နေင်ႏပေါင်း 50 ယိုကိုနဝ်ꩻ နေင်ႏပေါင်း 50 အုပ်စုကိုနဝ်ꩻ တနီꩻ ယိုကိုနဝ်ꩻ နေင်ႏပေါင်း 100 စကြာခမ်းကိုနဝ်ꩻ တနီꩻ ယိုကိုနဝ်ꩻ နေင်ႏပေါင်း 200 ယာမာခမ်းကိုနဝ်ꩻ တနီꩻ အယိုကိုနဝ်ꩻ နေင်ႏပေါင်း 400 တုသိတခမ်းကိုနဝ်ꩻ တနီꩻ။ အယိုကိုနဝ်ꩻ နေင်ႏပေါင်း 800 နိမ္မာနရတိ ခမ်းကိုနဝ်ꩻ တနီꩻ။ အယိုကိုနဝ်ꩻ နေင်ႏပေါင်း 1600 ပရနိဗ္ဗိတဝစဝတ္တိ ခမ်းကိုနဝ်ꩻ တနီꩻတဲ့။ အဗွိုန်တဝင်ꩻက ယိန်းထို ယိန်းအစကိုနဝ်ꩻ တနီꩻလဲ့ ယိုကိုနဝ်ꩻ ပင်ရေင်ရေင်လဲ့။ နဝ်ꩻတဲင်တွော့ꩻ ခွန်သာနရီ နအဝ်ႏမူႏကို သဲင်ꩻလွဉ်။ ခွေလွေꩻလိုꩻခမ်းကို လꩻလွဉ်စွဉ်ႏ အပိုဝင်ꩻလစ်ꩻ ခွေဖြားတသီတ ခွေလွေꩻယိုကထွာကျင်ꩻနဝ်ꩻ လမ်းသား။ နဝ်ꩻနဝ်ꩻ ခွန်သာနရီ ဥဒူဒူ လိင်ꩻမွိုင်မွေးစွဉ်ႏထာꩻ မလာ လꩻတထွာတနဝ်ꩻ ဝင်ꩻလစ်ꩻအမွိုးတနာꩻ။ နဝ်ꩻ လိုꩻခမ်းနဝ်ꩻ အသက်အဝ်ႏခမုဲင်တဲ့ 100 တဲ့။ လိုꩻခမ်း 100 နဝ်ꩻ ယိုကိုနဝ်ꩻ တဆင်လွုမ်ꩻဒျာႏ မꩻ။ လိုꩻခမ်းကိုယိုနဝ်ꩻ လိုꩻနဝ်ꩻ အုံနေမုဲင်အီႏတဲ့ ရီမွန်းဒွုမ် လိုꩻခရာႏနဝ်ꩻ ခွေတမိဉ်ႏဒေါ့ꩻတဝ်းတန်။ နေမုဲင်နဝ်ꩻ လိုꩻအကျောင်ꩻခရာႏနဝ်ꩻ ခွေတမိဉ်ႏဒေါ့ꩻတဝ်း။ အသက်ဒွိုင်ꩻဒွိုင်ꩻအလဲ့တဲ့ မနာတန်မန်စွဉ်ႏ ပငါပရာꩻတဲင်တွော့ꩻ နဝ်ꩻစွဉ်ႏသီတဝ်းလိုလို အုံပရိပရာꩻထာꩻ ကုသိုလ်တဲ့ သေတဝ်း အကုသိုလ်လဲ့တဲ့ သေတဝ်း။ ဖရာꩻပွင်ꩻဒျာႏ လောကကို မꩻ ဖရာꩻပွင်ꩻဒျာႏ အခိန်ႏခါလဲ့တဲ့ ဖရာꩻတဲ့ သေတဝ်း တရာꩻတဲ့ သေတဝ်းနဝ်ꩻ အဝ်ႏပဉ်ဗော်။ နဝ်ꩻမꩻ လိုꩻကရိုꩻဒါႏ အမျိုꩻယိုနဝ်ꩻ တသေတဝ်းတန်ဖိုးတရာꩻ။ လောကကိုနဝ်ꩻ ဖရာꩻပွင်ꩻလဲ့တဲ့ သေတဝ်းဖရာꩻနဝ်ꩻ အဝ်ႏပဉ်ဗော်။ အသက်ဒွိုင်ꩻဒွိုင်ꩻလဲ့တဲ့ မနာသမ်တန်ငါ လွဒေါ့ꩻငါ လိုꩻခရာႏတဲ့။ နေမုဲင်နဝ်ꩻ လွဒေါ့ꩻငါ လိုꩻခရာႏတဲ့။ မꩻ လိုꩻသီးသာယိုနဝ်ꩻ ထွာသွူယိုနဝ်ꩻ ဗွိုးခရာႏဟဝ်ငါတဲ့။ နင်ꩻလူꩻမူႏဒေါ့ꩻနဝ်ꩻ ခွေဒေါ့ꩻမွေးတဝ်းဒျာႏ ခွေဒေါ့ꩻမွေးတဝ်းနဝ်ꩻ။ သေကုသိုလ်နဝ်ꩻ အဝ်ႏဆေ့ဆေ့လွုမ်ꩻဒျာႏတဲ့။ နဝ်ꩻမꩻ နီဗွေႏဖရာꩻရိုꩻ အဖြား 100 မꩻ အဖြား 1000 မꩻ လိုꩻတဖြာꩻနဝ်ꩻ လိုꩻတွိုႏလွေꩻ သုဂတိခမ်းနဝ်ꩻ တဖြာꩻငါတဲ့ ယပ်ꩻကယ်ဒွိုန်း ယပ်ꩻခုဲင်ဒွိုန်းတဲ့။ နဝ်ꩻမꩻတဲ့ ဖရာꩻပွင်ꩻဒျာႏ အခိန်ႏတွင်ꩻကွယ်ႏနဝ်ꩻ ဗော်ဖရာꩻပွင်ꩻတဝ်း အခိန်ႏတွင်ꩻက ယလဲင်ႏလဲင်ႏနဝ်ꩻ စကြာခမ်းကိုနဝ်ꩻ နင်ꩻလူꩻမူႏဖုံႏ အဲဉ်ထဒွုမ်တွော့ꩻ တမုဲင်နဝ်ꩻ လူꩻခမ်းနဝ်ꩻ ဗွေႏနဝ်ꩻလူꩻနဝ်ꩻ အဝ်ႏဆေ့ငါလွဉ်ထိုတွော့ꩻ စကြာနဝ်ꩻ လင်ꩻလွဉ်ဗာႏ လိုꩻခမ်းကိုတွော့ꩻ ဆေင်ꩻဆောက်နဝ်ꩻသွူ။ နဝ်ꩻနဝ်ꩻ ဟဲ့ꩻစကြာသာသနာႏနဝ်ꩻ။ ဗော်ဗွေႏဖရာꩻသာသနာႏဖုံႏ ကွယ်ႏထွူလဲဉ်းတဲ့ လိုꩻယိုနဝ်ꩻ သေတဒွုမ်ကုသိုလ်ဖုံႏ ယိုခါတဲ့ ဗုဒ္ဓဘာသာမွေးတဒွုမ်နဝ်ꩻ သီလဖုံႏတဲ့ အဝ်ႏငါတဒွုမ်မꩻ။ နဝ်ꩻမꩻတဲ့ ဗုဒ္ဓဘာသာကိုလဲ့တဲ့ အမသီဗာႏဝင်ꩻ အသက်ဖုံႏနဝ်ꩻ ငမ်းနေဟောင်း ငမ်းတဝ်း။ ဗုဒ္ဓဘာသာကိုလဲ့တဲ့ ငမ်းသာနဝ်ꩻ အဝ်ႏဆေ့မꩻ။ တခမ်းလွုမ်ꩻလွုမ်ꩻနဝ်ꩻ သင်ရိုꩻ ဗုဒ္ဓဘာသာနိုင်ငံတဲ့ အကုသိုလ်သာနဝ်ꩻ အာငါ။ ထွာဗော်တဒုံကို မွေး တဒုံကိုနဝ်ꩻ လိုꩻသူတော်ကောင်းနဝ်ꩻ အဝ်ႏခမုဲင် ဖြာꩻလိုꩻမုၵ်ႉနဝ်ꩻ အဝ်ႏခမုဲင်နဝ်ꩻ ထွာဗော်တဒုံက ထွာတခမ်းလွုမ်ꩻက သူတော်ကောင်းနဝ်ꩻ အဝ်ႏကဆေ့ဆေ့ဝွေꩻဒျာႏ။ နဝ်ꩻတဲင်တွော့ꩻ တရာꩻအသုပ်နဝ်ꩻ တွိုႏလဲဉ်းမကိုနယ် လိုꩻမုၵ်ႉ အွဉ်ႏသုပ်ချာဗော် မလာပါရီ ခွေမွေးတႃႉ တွိုႏလဲဉ်းမကို မွေးတႃႉ ခွေ အွဉ်ႏဖေင်ꩻစော့ꩻလဲဉ်း ဒေါ့ꩻချာဗော် မလာပါရီသွူနော်။ လိုꩻခမ်း မွေးတႃႉ အာယုလလဲဉ်း အဖရာꩻပွင်ꩻတွင်ꩻနဝ်ꩻ တွိုႏလူꩻခမ်းတဖြာꩻတဲ့ အဖြား 100000 ကိုနဝ်ꩻ တဖြာꩻတဲ့ ယိုတဝ်းက ယိုခါနဝ်ꩻ ယိုနေဟောင်း ယိုတဝ်းနဝ်ꩻသွူ။ ကပိုနဝ်ꩻမꩻ ယိုခါ ခွေသီးနီနာꩻလဲ့တဲ့ အသက်ဒွိုင်ꩻဒွိုင်ꩻကိုယို မွူးခိုကခွဲးဒျာႏ ဖရာꩻသာသနာႏကိုယိုနဝ်ꩻ ယိုခါနဝ်ꩻ လꩻနုဲင်းခန္ဓာနီယိုနဝ်ꩻ လꩻဗာႏကလိုꩻတဒွုမ် လꩻချာတဒွုမ်။ ဗွေႏဖရာꩻကဟော်ꩻဒျာႏ ဒေသနာႏ အစဲဉ်ႏအတွိုင်ꩻနဝ်ꩻတဲ့ ခန္ဓာနီယိုက လꩻလွဉ်ဗာႏ ကရိုꩻနဝ်ꩻတဲ့ ယိုတဒွုမ်နေနေ။ နဝ်ꩻမꩻ ဝုတ်ကရိုꩻဒါႏ အကျောင်ꩻတရာꩻဖုံႏနဝ်ꩻတဲ့ အလိုꩻငမ်းငါ ထိင်ꩻကားကထိင်ꩻလꩻနဝ်ꩻ ထိင်ꩻကျိုꩻစာꩻထိင်ꩻ ကျိုꩻစာꩻတဝ်းတဲ့ သီဗာႏ ကျိုꩻစာꩻလဲ့တဲ့ သီဗာႏ သီတဲ့ သီဗာႏနုဲင်းနုဲင်းတွော့ꩻ ဗောရိုꩻအအုံတခြင်တဲ့ အသီနဝ်ꩻ တချာ မွေးနယ်မတနယ်။ ယိုခါနဝ်ꩻ ယောဂီသီးနဝ်ꩻ အုံတရာꩻနဝ်ꩻ ယိုနေဟောင်း ယိုတဝ်း အုံတရာꩻတဲ့ ယိုတဝ်း တချာငါထာꩻ ဗောဒုံယကင်တဲ့ နုဲင်းစွဉ်ႏ ဟံႏသီးသွိုးနဝ်ꩻ မွေးနယ်။ ဗောဒုံယကင်တဲ့ အုံဟံႏသီးသွိုး ဗောအုံတဝ်းတဲ့ သမွေးတဝ်း ဖေႏခါလဲဉ်း စရင်ꩻတဲင်တွော့ꩻ မွေးနယ်။ အုံတဲ့ အုံဗာႏနေနေ၊ လျားလဲ့တဲ့ အုံဗာႏ၊ ခွာလဲ့တဲ့ အုံဗာႏ၊ ဗေင်ႏကိုတလဲ့တဲ့ အုံဗာႏနေနေ။ ဟရဝ်ꩻနဝ်ꩻ ထွာမွေး ယောဂီသီး တရာꩻတနားရီႏ အခိန်ႏဗွေလဲဉ်းနေား။ တခမ်းလိင်ꩻအွီႏဝွေꩻစထာꩻနဝ်ꩻ မွေးနေ။ ယပ်ꩻကမုဲင်လဲ့တဲ့ အုံဗာႏဒျာႏရင်ꩻတဲ့ တချာတဲ့ တချာဒျာႏနေနေတဲ့ ယောဂီသီးနဝ်ꩻ ထာꩻသီခိန်ႏနဝ်ꩻ ဖေႏနေက ပျော်ပျော်ပါးပါးမွေးနေ။ အယꩻတဲ့ နုမ်ꩻကုဲင်မွန်း အယꩻတဲ့ ပနဲန်နဲန် နဝ်ꩻလွုမ်ꩻအတွက်တာႏတဲ့ မွေးတဝ်းမွေးနေ။ ခလကသီတဒွိုန်းယိုနဝ်ꩻ ဖေႏနေကလꩻ အဆေꩻသွတ်ꩻနဝ်ꩻ တမဲတ်တဖို ကရိုꩻဒါႏ မဂ်ဉာဏ်ဖိုလ်ဉာဏ် ဖေႏနေကလꩻနဝ်ꩻတဲ့ အပါယ်ႏနဝ်ꩻ လွတ်နယ် လွတ်တနယ် ရီႏချင်ႏ ယောဂီသီးနဝ်ꩻ ရီႏချင်ႏဗွေႏစင်ꩻ နီဗွေႏတမလွတ်လဲဉ်းနယ်။ ခွေတလွတ်တဒွိုန်းနေနေ။ ခွေသွဉ်းလဲ့ အကျောင်ꩻပြုတ်တွမ်ႏ ယောဂီသီးယိုခါ ကဟော်ꩻဒျာႏတရာꩻနဝ်ꩻ အလင်မွေးတဝ်း။ မိဉ်ႏလꩻကုသိုလ်ႏဒျာႏ၊ မိဉ်ႏလꩻထမꩻနဝ်ꩻ မိဉ်ႏလꩻကုသိုလ်ႏ ပွိုးတွမ်ႏဗွောင်တရာꩻစခန်းနဝ်ꩻ သꩻလဲ့တဲ့ အပျော်လွဉ်စွဉ်ႏတရာꩻလောင်း။ မွေးတဝ်းနဝ်ꩻ တရာꩻပွယ်ꩻအဲဉ်ႏတဝ်းတဲ့ ဆင်ႏယူႏချာ ဆင်ႏယူႏငါ ယိုခါသမ်းဖုံႏ အဝ်ႏ ဆင်ႏခွုမ်ချိုးချာ ဆင်ႏခွုမ်ချိုးငါနဝ်ꩻ မွေးနေ။ မဲဉ်အခိန်ႏလိုꩻဒါႏတဲ့ ဗွောင်တရာꩻစခန်းနဝ်ꩻတဲ့ ထုံꩻကျောဝ်းကျောဝ်း ဖေႏကမ္မဋ္ဌာန်း ဖေႏယောဂီသီးတဲ့ ခွန်းတလီꩻနဝ်ꩻ တွယ်ꩻရူးနဝ်ꩻ ရူးလဲ့တဲ့ ဖေႏနေကသီဗာႏ ခွန်းလဲ့တဲ့ ထိုမုန်း ကရိုꩻဒါႏအတွိုင်ꩻ မွေးနေ။ ဗွိုန်ပီနဝ်ꩻ ဗွောင်သူတရာꩻစခန်းနဝ်ꩻ ဟော်ꩻပါယောဂီသီးရိုꩻလဲ့တဲ့ နမ်းအတွက်တာႏလဲ့တဲ့ ဖေႏနေကပါလွဉ်ပါနဝ်ꩻ အယူႏတဲ့ ယူႏနဝ်ꩻ ပါခမုဲင်တဲ့ ဒေါ့ꩻဒါႏတဒွုမ်နဝ်ꩻ မွေးနေ။ ကျိုꩻစာꩻတဲ့ ကျိုꩻစာꩻတွင်ꩻဒျာႏရင်ꩻ ယောဂီသီးအတွက်တာႏ ဟော်ꩻသူတဲ့ ဗွေႏစင်ꩻသီးတဲ့ ဖတ်လိတ်တဲ့ ဆေꩻဆေꩻအာလာ လွေꩻစွဉ်ႏ ဗဟုသုတမꩻ သꩻကွယ်ႏပနဲန် မွေးနေ။ နဝ်ꩻစဖုံႏတဲ့ အယူႏလွေꩻနဝ်ꩻနဝ်ꩻ မာꩻငီဝင်ꩻကုသိုလ်ႏနဝ်ꩻ။ အီႏဟော်ꩻခြုဲင်းနယ်ဒွုမ်က ရာဇဝင်တဖုတ် ဒွိုင်ꩻဒွိုင်ꩻနဝ်ꩻ ဒွိုင်ꩻဒွိုင်ꩻငါ အန်ကဲ 10 မိနစ်လွုမ်ꩻကနဝ်ꩻ 10 မိနစ်ငါလꩻလဲ။ တွိုႏတနီꩻနဝ်ꩻ နီဗွေႏဖရာꩻနဝ်ꩻ ဒေါ့ꩻဗာႏနီဗွေႏဖရာꩻနဝ်ꩻနဝ်ꩻ မွေးနေ။ တကာႏလုံ အမိဉ်ꩻနဝ်ꩻ ခွန်အမိဉ်ꩻနဝ်ꩻ ဟဲ့ꩻဗာႏ ခွန်အမိဉ်ꩻနဝ်ꩻ နမုဲင်နယ် အွဉ်ႏဖေင်ꩻချာနယ် အွဉ်ႏဖေင်ꩻမုဲင် မွေးစွဉ်ႏထာꩻတနာꩻ မွေးတဝ်း ခွန်အမိဉ်ꩻနဝ်ꩻဒျာႏ မိဉ်ႏတဝ်း ဒေါ့ꩻဗာႏ ခွန်တန်တဖြာꩻနဝ်ꩻ အွဉ်ႏဖေင်ꩻလဲဉ်းက စွုမ်ႏမုဲင်ယူႏမုဲင် မိနစ် 10 တဲ့ လွေꩻခြေင်ꩻဒျာႏထာꩻ။ ဗောဓိမင်းသားတဲ့ ထမꩻနဝ်ꩻ ဗောဓိမင်းသား ဗောဓိမင်းသားတဲ့ အမိဉ်ꩻနဝ်ꩻ ဟဲ့ꩻဗောဓိနဝ်ꩻ ဗောဓိမင်းသားယိုနဝ်ꩻ အပိုအဲဉ်ႏတဝ်း အတဲခါ ဟော်ꩻနင်ꩻတဖြုံႏ တသာတဖြုံႏတဲင်တွော့ꩻ ထင်ႏမင်္ဂလာႏနဝ်ꩻ လမ်းတသာက ထင်ႏမင်္ဂလာႏမွေးနေ။ လမ်းတသာ ထင်ႏမင်္ဂလာႏပွယ်ꩻနဝ်ꩻစနဝ်ꩻ အမာꩻခါဒျာႏ ဟော်ꩻနင်ꩻတဖြုံႏတဲင်တွော့ꩻ အမာꩻခါ တသာတရေꩻရေꩻ ဝင်ꩻက မာꩻဖိုတဝ်းနဝ်ꩻ ဗွိုန်တဝ်းဝင်ꩻနဝ်ꩻ မာꩻခါတဖြုံႏနဝ်ꩻ တပင်နီဗွေႏဖရာꩻ သမီးစံငါ ခွေအပိုဖုံႏ တလꩻတဒွုမ် ပိုအဲဉ်ႏတဝ်း ပိုမူႏအဲဉ်ႏတဝ်း ဘဝယိုနဝ်ꩻ လꩻနယ်လꩻတဝ်းနယ် မိဉ်ႏမဲဉ်သေငါတဲ့ ကထင်ႏလွေꩻဒျာႏ တဒေါင်ကိုနဝ်ꩻ ဒျာခါပိတ်ဗွာတဲ့ ဗောဖရာꩻယမ်းပိတ်ဗွာယိုနဝ်ꩻ ဘဝယိုနဝ်ꩻ ခွေလꩻ ပိုတရိုꩻတဝ်း ပိုမူႏတရိုꩻတဝ်း ခွေထွာဗာႏအဖါ မွေးနေ။ တောႏလမ်းညလဲဉ်းနဝ်ꩻ ထာꩻပွုံႏနဝ်ꩻ တောႏလမ်းညလဲဉ်း တလꩻတဝ်းပိုဖုံႏ လꩻတဝ်းပိုမူႏဖုံႏနဝ်ꩻ ပွိုးထမုဲင်နယ်တဲ့ မိဉ်ႏမဲဉ်သေငါ တဒျာခါပိတ်ဗွာဝေင်ꩻ တဲ့တအဝ်ႏ တဒေါင် ပထမ အရန်းသွူနဝ်ꩻ ဒျာခါ နဝ်ꩻတွော့ꩻ တွိုႏနဝ်ꩻကိုနဝ်ꩻ ဖရာꩻသမ်း တဒေါင်ကိုယို မလွေꩻ ဒျာတဝ်းဒျာ ပိတ်ဗွာတနယ်တဲ့ အကျောင်ꩻတရာꩻ အဝ်ႏနမုဲင်တဲ့ ထွာတမ်ငဲနဝ်ꩻ ထွာလွေꩻတဲ့ ဝွေꩻမိဉ်ႏသေငါ အကျောင်ꩻခရာႏ ဝွေꩻနဝ်ꩻ ဘဝယိုနဝ်ꩻ လꩻလွဉ်နယ်အပိုဟောင်း ထွာဗာႏနယ်အဖါဟောင်း ထွာခွင်ꩻအဝ်ႏနယ်ဟောင်းတဲ့ ထွာတဲ့ အဲဉ်ႏတဝ်း အဲဉ်ႏတဝ်းတဲ့ နီဗွေႏဖရာꩻနဝ်ꩻ ယမ်းတဒွုမ် အုံတနွောင်ꩻဗာႏနဝ်ꩻ အုံထွိုင်ႏဗာႏနဝ်ꩻ အလဝ်းချင်ႏသွံလဲင်ႏ ဗွေႏ ကျွာꩻဖေႏဗွေႏဩ ထင်ႏကေꩻလမ်းကေꩻဗွေႏဩတဲ့ ဖရာꩻကျွာꩻတဝ်း ခွဲးချင်ႏ လဲ့ထွာယင်း အာနန္ဒာတဲ့ အာနန္ဒာနဝ်ꩻ အသေလဲဉ်း ဖရာꩻနဝ်ꩻ မိဉ်ႏယမ်းတဝ်းနဝ်ꩻ မင်ꩻသာဝေး အွဉ်ႏဖဲ့ꩻခါနုဲင်းနဝ်ꩻ ထမုဲင်နဝ်ꩻ ပိတ်ဗွာနဝ်ꩻ ဖရာꩻနဝ်ꩻ မိဉ်ႏယမ်းတဝ်း နဝ်ꩻမꩻ ဝွေꩻနဝ်ꩻ ရီလွေꩻစွဉ်ႏနဝ်ꩻ အဆုဲင်ꩻသွတ်ꩻနဝ်ꩻ ကပ်သွမ်ꩻ သွမ်ꩻထွူတဲင် သွမ်ꩻသွမ်ꩻထွူလဲ့နဝ်ꩻ ဩဗွေႏ နီဗွေႏမꩻ ပွိုးထမဲင်ယမ်းတဝ်း ပိတ်ဗွာအီဗွေႏဩ။ ပွိုးထမဲင် မိဉ်ႏယမ်းတဝ်းအီ တကာႏနဝ်ꩻ သမ်းယူႏခါ မိဉ်ႏလꩻ ခွေထွာနွောင်ꩻ အပိုဖါ ထွာနွောင်ꩻနယ် ထွာနွောင်ꩻတဝ်းနယ် သမ်းမိဉ်ႏသေကရိုꩻ မွေးဩ။ မွေးနေနဝ်ꩻ ထွာခွင်ꩻလꩻတဝ်းကာႏ အကျောင်ꩻတရာꩻနဝ်ꩻ နီမုဲင်ဗွေႏတဲ့ အတိတ်သံသရာကိုနဝ်ꩻ သီမာꩻဝါဝင်ꩻနီနဝ်ꩻ လွေꩻစွဉ်ႏသမုဒ္ဒရာကိုယိုနဝ်ꩻ သံဖော်ယိုနဝ်ꩻ ဝန်ထိုꩻတွော့ꩻ သီမာꩻဝါဝင်ꩻနီနဝ်ꩻလဲ့ အွဉ်ႏခံဒျာႏ တမုဲင်နဝ်ꩻသွူ ဝင်ꩻဟဲ့ စွုမ်ႏနဝ်ꩻ မန်းဟဲ့ ပအိုဝ်ႏဟဲ့ နီမုဲင်နယ် တမုဲင်နဝ်ꩻ စွုမ်ႏနဝ်ꩻသွူ မွေးနေ ထီတအဲဉ်ထောင်းကို အသောင်နဝ်ꩻ အဝ်ႏကိုပင်လယ်လန်းလန်းနဝ်ꩻ အလွေꩻခွန်လဲ့ တလꩻတဝ်း လွေꩻတွိုႏလဲ့ တလꩻတဝ်း သံဖော်နဝ်ꩻ ကုဲင်ထိုꩻလဲဉ်းတွော့ꩻ ကားနုဲင်း ဝွေꩻသီးတသီတဝ်းနေနေတွော့ꩻ စွုမ်ႏပေႏပေႏကိုဝွေꩻနဝ်ꩻ တမုဲင်နဝ်ꩻသွူ ဟဲ့တမုဲင်ကို ကုန်းနဝ်ꩻသွူ ကုန်းနဝ်ꩻ ကုန်းနဝ်ꩻသွူ မွေးနေ နကိုဝွေꩻနဝ်ꩻ တောခြားတန် ပေႏပေႏတဖြုံႏ ဝွေꩻနဝ်ꩻသွူ မွေးနေ နဝ်ꩻနဝ်ꩻ အံႏအခရာဖုံႏတဲ့ အဲဉ်ထောက်တွော့ꩻ လဲ့တောႏ လဲ့အံႏဒျာႏ ဝါဒီဖုံႏနဝ်ꩻ ယအံႏဒျာႏ ဝါပေႏဖုံႏ သမ်း ဟိုခိုငလွဉ်တအ ဒျာႏတတ လဲ့အံႏဗာႏထာꩻနဝ်ꩻ လဲင်တွော့ꩻ ဘဝယိုနဝ်ꩻ လꩻခါတဒွိုန်း အပိုတဲ့ ယကုဲင်ဗာႏဝင်ꩻ ပိုလီဖုံႏက မွေးနေ မွေးတနဝ်ꩻ နဝ်ꩻမꩻ ဝဋ်ကရိုꩻနဝ်ꩻ ယာဒိသာ ဟရတေ ကာမံ တာဒိသာ ဟရတေ ဖလံ ဗော့ရိုꩻချို့သူ တခေါ်အခါတဲ့ ထန်ႏကျင်ꩻအခါဒရင် ဟံႏနဝ်ꩻတဲ့ နနုဲင်းဒျာႏ အသောင်ကိုဝွေꩻနဝ်ꩻ ချို့ခါဒျာႏ အွဲအွီႏဝွေꩻနဝ်ꩻနယ် အွဲနဝ်ꩻ မွေးနေ အွဲအွီႏတဒေါ့ꩻတဒွုမ် အွဲနဝ်ꩻတဲ့ အအွီႏဒရင်သွူ မွေးနေ ချို့ခါအွဲ အသောင်ဝွေꩻနဝ်ꩻ ချို့ခါဒျာႏ တခေါ်ခါနဝ်ꩻသွူ ဟံႏတဲ့ နနုဲင်းဒျာႏ ခမ်းလော့ꩻလဲ့ နနုဲင်းဒျာႏ ချို့သားလဲ့တဲ့ နနုဲင်းဒျာႏ ရာသီဥတုတဲ့ နနုဲင်းဒျာႏတဲ့ ကပို့ꩻတွမ်ႏ အခြွီယိုနဝ်ꩻ အခြွီယိုနဝ်ꩻ ခါထိုꩻတွော့ꩻ လꩻလွေꩻချင်ꩻအရာႏလဲ့တဲ့ ခါ မွေးနေ နဝ်ꩻတွော့ꩻ ကွဲးတွမ်ႏ အခြွီယိုနဝ်ꩻ အနွိုးတဲင်တွော့ꩻ အခါနေနွိုးနယ် အနွိုး နဝ်ꩻမꩻ အခြွီယိုနဝ်ꩻ အဝ်ႏနေမုဲင်လဲ့တဲ့ အရာႏနဝ်ꩻ လꩻလွေꩻဒျာႏနဝ်ꩻ ခွေသီးနီနာꩻ ကယိုခါ ကဒေါ့ꩻဒျာႏ ကာယကံႏ မွေးနေ ကယူႏဒျာႏ မနောကံႏ မွေးနေ ကမာꩻဒျာႏ ထာꩻမာꩻဖုံႏနဝ်ꩻ ကမာꩻဒျာႏထာꩻယိုနဝ်ꩻ ကာယကံႏ ကဒေါ့ꩻဒျာႏထာꩻယိုနဝ်ꩻ ဝစီကံႏ ကယူႏဒျာႏ စဉ်ꩻစာꩻဒျာႏထာꩻယိုနဝ်ꩻ မနောကံႏ မနောကံႏယိုနဝ်ꩻ ဗွိုန်ပီနုဲင်းအခြွီ ဗွိုန်ပီနုဲင်းတမုဲင်နဝ်ꩻ ခွေသီးနီနာꩻ မိဉ်ႏချို့ဒေါ့ꩻငဝ်းအအွီႏတဲ့ အကျိုꩻနဝ်ꩻ လꩻလွဉ်စွဉ်ႏအအွီႏ အကျိုꩻတဲ့ လꩻလွဉ်စွဉ်ႏ သီလကုဲင်တဒွုမ်တဲ့ ဘဝငါတဲ့ အယံ ဘဝယိုတဲ့ ဝင်ꩻဟဲ့ꩻလိုꩻ သူတောႏကောင်ꩻ မွေးနေ နဝ်ꩻတွော့ꩻ အခြွီအတွိုင်ꩻ အရာႏနဝ်ꩻ လꩻလွေꩻဗာႏဒရင် နဝ်ꩻနဝ်ꩻ လောကဓမ္မတတရာꩻဒျာႏတဲ့ ယိုခါ ယောဂီသီး မာꩻသူ ဝိပဿနာတရာꩻယိုနဝ်ꩻ တွိုႏတနီꩻခါ ရဟန္တာမူႏထွာနွောင်ꩻတဝ်း ရဟန္တာခို ထွာနွောင်ꩻတဝ်း ကရိုꩻနဝ်ꩻ ဒေါ့ꩻနွောင်ꩻနေဟောင်း ဒေါ့ꩻလꩻနေဟောင်း ဒေါ့ꩻလꩻတဝ်း ထွာစွဉ်ႏအမဲင်ꩻတဲ့ ထွာဗာႏဒရင် မာꩻမွေးသူတဲ့ လꩻမွေးဒရင် မွေးနေ နကိုနဝ်ꩻ ခွန်တန်နဝ်ꩻ ရီလွေꩻဒွိုန်းကငဝ်းနဝ်ꩻ နီမုဲင်နယ်ကရိုꩻနဝ်ꩻ ဩဗွေႏ လိုꩻတဖြာꩻယိုနဝ်ꩻ နီဗွေႏ အဆုံꩻအမနဝ်ꩻ မိဉ်ႏအာထုတ်မွေးစွဉ်ႏနဝ်ꩻ ပုဂ္ဂိုလ်ႏနမုဲင်နဝ်ꩻ ဘဝယိုနဝ်ꩻ ထွာနွောင်ꩻရဟန္တာဗွေႏဩ။ ခမုဲင်နေင်ႏကိုမꩻ ထွာရဟန္တာ အရီနဝ်ꩻ ယံနဝ်ꩻယံတနဝ်ꩻ ဗောဓိမင်းသား မင်းသားယိုနဝ်ꩻ ရီလွေꩻစွဉ်ႏဘုရာꩻတဲ့ ဩဗွေႏ လိုꩻတဖြာꩻတရိုꩻတဝ်း ရဟန္တာတပါꩻတရိုꩻတဝ်း နီဗွေႏဘုရာꩻသာသနာကိုနဝ်ꩻ ခမုဲင်နေင်ႏမꩻ ထွာဗာႏရဟန္တာ လꩻနွောင်ꩻမဂ်ဉာဏ်ဖိုလ်ဉာဏ်ဗွေႏဩတဲ့ နဝ်ꩻနဝ်ꩻ နီဗွေႏဘုရာꩻနဝ်ꩻ ဒေါ့ꩻလွေꩻစွဉ်ႏ ခွန်တန်ဝွေꩻ နကသေဒျာႏအတွိုင်ꩻ ဒေါ့ꩻစံဖုံႏ ဥပမာလိုꩻတဖြာꩻနဝ်ꩻ ဥပမာလိုꩻတဖြာꩻနဝ်ꩻ တယုံးကေမုꩻ ဆရာႏအလောင်း ယုံးအံႏသာႏတအဲဉ်ႏတဝ်း မွေးနေ ဆရာႏအလောင်းယိုနဝ်ꩻ ယုံးအံႏသာႏတအဲဉ်ႏတဝ်း နံပါတ် 1 ယိုနဝ်ꩻ ရောဂါသမ်း အဗွိုးဒျာႏနမ်း မွေးနေ ရောဂါနဝ်ꩻ အဗွိုးဒျာႏနမ်း နံပါတ် 4 ယိုနဝ်ꩻ အလဲဉ်းအံႏဒါႏ အထွဉ်အတွိုင်ꩻမာꩻတဝ်း မာယာအာ မာယာအာ နမုဲင်နဝ်ꩻ ဒေါ့ꩻမာယာ ဝွေꩻအမွိုးမွေးတဝ်းနဝ်ꩻ ဝွေꩻအမွိုးနဝ်ꩻ အမိဉ်ꩻမာယာဒျာႏ ပါဠိကိုနဝ်ꩻ မာယာကရိုꩻနဝ်ꩻ လဲဉ်းဒျာႏထာꩻ အလိင်လဲဉ်းဒျာႏထာꩻ သမ်းအဝ်ႏဒျာႏသꩻ လိင်ႏလဲဉ်းဒျာႏသꩻနဝ်ꩻတဲင်တွော့ꩻ မာယာ ဟောတိတဲ့ မꩻ။ ဗောရိုꩻ မာယာ ဟောတိ ကရိုꩻနဝ်ꩻ ဗော မာယာအဝ်ႏနဝ်ꩻတဲ့ မာယာကရိုꩻနဝ်ꩻ လဲဉ်းဒါႏနဝ်ꩻ မꩻ။ မာယာဒျာႏနော်။ မာယာနဝ်ꩻဒျာႏနော်။ မာယာပရိယာယ်ဖုံႏနဝ်ꩻ မꩻ။ နဝ်ꩻသွူတဲ့တွော့ꩻ နံပါတ် 4 ယိုနဝ်ꩻ ကျိုꩻစာꩻမုꩻတဲ့ အဲဉ်ႏတဝ်း။ နံပါတ် 5 ယိုနဝ်ꩻ ထာꩻသေငဲဉ်းတဲ့ အဲဉ်ႏတဝ်း ငဲဉ်းထွိုင်ႏငါ။ ပုဂ္ဂိုလ်နဝ်ꩻ အငြမ်းလက္ခဏာ ငတ်ꩻပါꩻ ကအဝ်ႏဒျာႏ ပုဂ္ဂိုလ်တဖြာꩻနဝ်ꩻ လွဉ်နာꩻထျꩻတွော့ꩻ သွဉ်ဖေႏခွေ ပညာနဝ်ꩻမွိုင် ဆင်ပညာနဝ်ꩻ ကထိန်ႏဒျာႏဆင်ဖုံႏနဝ်ꩻ မꩻ။ သဉ်အတတ် မဉ်အတတ်နဝ်ꩻ သွဉ်ဖေႏမွိုင်ရိုꩻတဲ့ လွဉ်ဒေါ့ꩻတာႏထျꩻတွော့ꩻ ပုဂ္ဂိုလ်နဝ်ꩻ သွဉ်ဖေႏဗာႏခမုဲင်နေင်ႏ နဝ်ꩻနဝ်ꩻ ခွန်တန်သမ်းရိုꩻ ပုဂ္ဂိုလ်နဝ်ꩻ ကသွဉ်ဖေႏလꩻတဝ်းသွူနယ် ဗွေႏ မꩻ။ ဆရာႏအလောင်းတဲ့ ယုံမာꩻမုꩻတဲ့ အဲဉ်ႏတဝ်းနော်။ ရောဂါသမ်းအဗွိုးဒျာႏ နမ်းလောင်း မာယာသမ်းကင်ꩻတဝ်း မꩻ။ ကျိုꩻစာꩻတဲ့ ကျိုꩻစာꩻတဝ်း ငဲဉ်းတဝ်း သမ်းထွိုင်ႏငါတဲ့ သွဉ်မျိုꩻလꩻနယ် ဗွေႏတဲ့။ ခွေဗွေႏဘုရားသာသနာကိုလဲ့တဲ့ နဝ်ꩻတဲ့ ဗောရိုꩻသွူ မိဉ်ႏမဲဉ်လꩻနိဗ္ဗာန်ကရိုꩻနဝ်ꩻ ခမုဲင်နေင်ႏကရိုꩻနဝ်ꩻ တမတ်တဲ့ အဲဉ်ႏတဝ်းတဲ့။ တမတ်နဝ်ꩻနယ် တမတ်ခါနဝ်ꩻတဲ့ အဲဉ်ႏတဝ်း။ အဓိကနဝ်ꩻ အင်္ဂါငတ်ꩻပါꩻနဝ်ꩻ ဗွေဗာႏ သဒ္ဓါဟောတိ သဒ္ဓါတရာꩻကရိုꩻဒါႏ ဘုရားအလောင်း ဘုရားတရာꩻအလောင်း သံဃာအလောင်း ကံအကျိုꩻအလောင်း ယိုငတ်ꩻပါꩻအလောင်း ကယုံအံႏဒါႏ သဒ္ဓါတရာꩻလဲ့တဲ့ အဝ်ႏမလꩻ မꩻ။ သဒ္ဓါတရာꩻလဲ့တဲ့ အဝ်ႏမလꩻ ယုံအံႏမုꩻ ယိုခါ ကံကရိုꩻနဝ်ꩻ ယောဂီသီးက အုံတရာꩻနဝ်ꩻ အလင်ꩻနယ် ကံနယ် ကံကရိုꩻနဝ်ꩻ ဓမ္မ မꩻ။ တရာꩻဓမ္မအလောင်း ယုံအံႏမုꩻတဲ့ အဝ်ႏမလꩻ။ ဘုရားအလောင်း ဘုရားတပယ် သံဃာအလောင်း ဘုရားကဟောသေခါဒျာႏ တရာꩻအလောင်းနဝ်ꩻ ယုံအံႏမအို ယုံအံႏတဝ်းတဲ့ လꩻနယ်ဟောင်း လꩻတဝ်းတဲ့။ နဝ်ꩻမꩻ အင်္ဂါကရိုꩻဒါႏ သဒ္ဓါတရာꩻတပါꩻလဲ့တဲ့ အဝ်ႏမလꩻ။ နံပါတ် 2 ယိုနဝ်ꩻ ရောဂါ ကင်ꩻမလꩻ ကျန်ꩻမာႏရေꩻဟဝ်မလꩻ။ အဗ္ဗဘာဒေါ ဟောတိတဲ့ အဗ္ဗဘာဒေါကရိုꩻနဝ်ꩻ ကျန်ꩻမာႏရေꩻလဲ့ ဟဝ်မလꩻ။ နဝ်ꩻမꩻ ကျန်ꩻမာႏရေꩻဟဝ်ခိန်ႏနဝ်ꩻ တရာꩻနဝ်ꩻ အလိုꩻအာထုတ်နယ် အာထုတ်တနယ် နေင်ႏလေကရိုꩻဒါႏ ကိစ္စနဝ်ꩻ တရိုꩻမွန်း မွူးရဝ်ꩻနီꩻနဝ်ꩻ ထွာထမုဲင် ဒေါ့ꩻလꩻနယ် ဒေါ့ꩻလꩻတဝ်း။ မွူးရဝ်ꩻနီꩻကရိုꩻနဝ်ꩻ နီသွဉ်းသီး ထွာထမုဲင် ဒေါ့ꩻလꩻတဝ်း။ လောကကိုယိုနဝ်ꩻ ခန္ဓာယို နီတပဲင်ႏတဝ်း အလꩻလွဉ်ဒျာႏ ပို့ꩻတမ်ကံတရာꩻဒျာႏ နီတပဲင်ႏတဝ်း နီတဆဲင်ႏတဝ်းမꩻ ဗွေႏဘုရားနဝ်ꩻ ဟောခါ အနတ္တ မꩻ။ အနတ္တ နီတဆဲင်ႏတဝ်းနယ်။ ကွပ်ပွိုးနဝ်ꩻမꩻ ဟန်ႏနီꩻအခွင်ꩻလꩻခမုဲင်တဲ့ မာꩻထွူဗာႏ ဟန်ႏနီꩻနဝ်ꩻ အယံသွတ်ꩻ မꩻ။ ဟန်ႏနီꩻအခွင်ꩻလꩻခမုဲင်တဲ့ မာꩻထွူ စွဉ်ႏယိုခါ နဝ်ꩻနဝ်ꩻ ကျိုꩻအဝ်ႏထဲင်း မွူးရဝ်ꩻနီꩻ တရူးနီꩻနဝ်ꩻ ခုဲင်ႏမွန်းဒွုမ် ဗောရိုꩻ ကပ်သမာနီꩻတဲ့ ကပ်တဲ့ စွဉ်ႏနဝ်ꩻ အခိန်ႏအဝ်ႏတဲ့ လွုမ်ꩻမွန်းဒွုမ် မွူးနီꩻဖုံႏ ပေါနွုမ်ꩻလွုမ်ꩻ မွူးနီꩻဖုံႏ အရေꩻတန်တဝ်း။ နဝ်ꩻနဝ်ꩻ လောကကဝင်ꩻ ယူႏဒျာႏထာꩻလွုမ်ꩻဒျာႏ မꩻ။ ရွဉ်အဝ်ႏဟန်ႏနီꩻ ဟန်ႏနီꩻအခွင်ꩻလꩻတဲ့ လူႏဗာႏဟန်ႏနီꩻနဝ်ꩻ မꩻ။ မွေးမွေးတဲ့ မွေးတဲ့ ဗောမွေးသွူနဝ်ꩻ သမ်းမွေးတဒွုမ်ကနော် လောကကိုနဝ်ꩻနယ်။ ဒေါ့ꩻယောဂီသီး မွေးတဝ်း လောကကိုနဝ်ꩻ လိုꩻအမျတ်နဝ်ꩻ နမုဲင်နဝ်ꩻ မွေးတဝ်းကဲဉ်းအာ မꩻ။ ယောဂီသီးလဲ့တဲ့ အဝ်ႏယိုကိုသဲင်လဲ့တဲ့ တရာꩻစခန်းကိုက မွေးကရိုꩻဒါႏ အတွိုင်ꩻ လက်ခံႏဒျာႏ အတွိုင်ꩻ ထွာနဝ်ꩻ စမꩻ မွေးရိုꩻတဲ့ ခွေတဲ့ ယူႏလꩻ စွဉ်ႏငဝ်းတငွါနေနေ။ မန်းတပအိုဝ်ႏနဝ်ꩻ လွေꩻငီဝင်ꩻ အကာက်ကိုတဲ့ မန်းတဖြာꩻသမ်းတဲ့ ဖဲန်ထိုနဝ်ꩻ မꩻ။ မန်းသမ်းရိုꩻ ဟဲ နန်ဒဲကွာ မွေး တဒါႏတဝ်းမန်း တဒေါ့ꩻဗာႏမွေးတဲ့ ဗာႏမွေးလွုမ်ꩻကွာ တလဝ်းနန်ဒါႏ မန်းသမ်း ချမ်ꩻတဝ်း ပအိုဝ်ႏတဝ်း အထဲႏလင်ꩻတဲ့ ကားလောင်းတရိုꩻနဝ်ꩻ။ နဝ်ꩻတွော့ꩻ အဗ္ဗဘာဒေါ ဟောတိတဲ့ ကျန်ꩻမာႏရေꩻတဲ့ ဟဝ်ဗာႏ။ ပဒ နဝ်ꩻသွူတဲင် အမာယာ ဝိ မာယာတဲ့ ကင်ꩻဗာႏ။ ဝီရိယော ဟောတိ ဝီရိယတဲ့ အဝ်ႏဗာႏ။ ပညာ ဝါ ဟောတိ ပညာကရိုꩻဒါႏ ထာꩻသေတရာꩻ။ ခြုဲင်းနယ်ခိန်ႏလဲ့တဲ့ နားလည်နွောင်ꩻ ပညာမနေ။ ကျန်းမာရေးလဲ့တဲ့ ဟဝ်ဒျာႏ။ ယိုခါ ယောဂီသီး နမ်းလောင်းယိုနဝ်ꩻ အင်္ဂါယို ငတ်ꩻပါꩻနဝ်ꩻ အဝ်ႏထွူလဲဉ်းနယ် အဝ်ႏထွူတဝ်းနယ်။ အဝ်ႏထွူလဲဉ်း။ ဗွေႏစင်ꩻက ခြုဲင်းနယ်လဲ့တဲ့ သေနယ် သေတဝ်းနယ်။ သေဒျာႏနဝ်ꩻ။ ဒေါ့ꩻအုံဒါႏတဝ်းလဲ့တဲ့ ဗွေႏစင်ꩻနဝ်ꩻ ဒေါ့ꩻအဟဝ်ဒျာႏနဝ်ꩻ အုံနီယိုဒျာႏနဝ်ꩻ သေနယ် သေတဝ်းနယ်။ ဆေꩻဆေꩻအာအာတဲ့ သေလွဉ်လဲဉ်းကရိုꩻ။ ပေသေတဝ်းက တွိုႏစွဉ်ႏယိုခါနဝ်ꩻ ဖင်လဲဉ်းနဝ်ꩻသွူနယ်။ ပွိုးတွမ်ႏသေမꩻ ဝင်စွဲလွဉ်ဒျာႏ။ သေတဝ်းနဝ်ꩻတဲ့ ယောဂီယွမ်းလဲဉ်း ရောတဝ်း ယောဂီယွမ်းနယ် ယွမ်းဖိုနယ်။ ယလဲင်ႏနဝ်ꩻ ယောဂီသီး ကွယ်ႏပျောက်ပျောက်ဒါႏနေနေနဝ်ꩻ အပျောက်စွဉ်ႏခြံဖဲ့ꩻနဝ်ꩻ အပွုံႏလဲင်ႏနဝ်ꩻ အနုဝီတဝ်းတဝ်း ပျောက်ကုန်းတဲ့ နီမုဲင်တဲ့သေတဝ်း။ တွက်ချင် အစစနီနဝ်ꩻ ယောဂီနဝ်ꩻ အကမုဲင် 70 တဲ့ တရာꩻပွယ်ꩻထွူသွူနဝ်ꩻ မဉ်ႏတွက်ချင်တွက်တေ့ အုံတရာꩻခိန်ႏနဝ်ꩻ တွက်ချင် ကမ ယောဂီသီးနဝ်ꩻ အဝ်ႏကို 65 လွုမ်ꩻ ဖင်လဲဉ်းဗွေႏ။ ကမ နမငူနဝ်ꩻ 5 နေင်ႏ 6 နေင်ႏလဲ့ ပါတရာꩻ အဖင်လွေꩻနဝ်ꩻ အဖင် တဖူꩻစစွိုꩻဗွုန်တ အဖင်ဒျာႏ ဖဲ့ꩻကွဉ်ႏဖဲ့ꩻယိုတဲ့ ဖင်တကဲင်တကဲင်တဲ့ လဲ့စွဉ်ႏ ဗွေႏစင်ꩻသီး တွယ်ꩻနဝ်ꩻနယ် တတွယ်ꩻတဝ်းနေနေ ဝင်ဟဲ့ꩻနွောင်ꩻနွောင်ꩻတဲ့ မွေးတနာꩻကမနေ။ ဝင်ပျော်တဝ်း ဝင်လွဉ်ဒျာႏ အုံနွောင်ꩻတဝ်းတဲ့ တတပ်မာꩻတဝ်းဒွုမ်က မုဲင်မာꩻမုဲင်လꩻဒျာႏနဝ်ꩻက မွေးနယ် မွေးတနယ်ꩻက။ ကုသိုလ်သမားယိုနဝ်ꩻ ဒေါ့ꩻနွောင်ꩻနွောင်ꩻ ခရာႏလွိုနယ်။ လိုꩻတဝ်း။ တနယ်ꩻအနိုꩻဆော့တဲ့ နီဝတ္တရာꩻ အဝ်ႏတနိုꩻဆော့ဒျာႏ တမာꩻတဝ်းတဲ့ ဗွေႏစင်ꩻသီးတဲ့ ခွန်ခရာႏတဲ့ အလိုႏတဝ်းနယ်နေ။ နားလည်ဗော ပငါပရာꩻတွော့ꩻ ထူႏနွောင်ꩻကမုဲင်တဲ့ ထူႏခန်းသော မုဲင်မာꩻတဲ့ မုဲင်လꩻဒျာႏ မုဲင်မာꩻတဝ်းတဲ့ မုဲင်အွဉ်ႏကုဲင်ဒျာႏရင်ꩻ။ ထီအုံအဆောင်ကိုဝွေꩻနဝ်ꩻ တွမ်ႏလွေꩻစွဉ်ႏ ထီခြောင်ꩻတန်တန်ကိုတွော့ꩻ ခွေသွဉ်းနဝ်ꩻ ဟိုးကိုမွေးစွဉ်ႏထာꩻ ထီနဝ်ꩻ လွဉ်ခါနုဲင်း လွဉ်ခါ ခွေဖြောင်းကို ဒေါ့ꩻနုဲင်းနဝ်ꩻ လꩻနယ်ဟောင်း။ လꩻတဝ်း။ တွိုႏစွဉ်ႏထီကိုတွော့ꩻ အွꩻတတွိုႏစွဉ်ႏမꩻ ထွာဗော ထီတဝုဲင်စွဉ်ႏ သွံလဲင်ႏတွော့ꩻ ခွေကွို့ꩻလဲဉ်းနုဲင်းနဝ်ꩻ မွေးနယ်ဟောင်း။ အွꩻတဝ်းနဝ်ꩻ ကွို့ꩻနယ်ဟောင်း။ ဝုဲင်ဗောနုဲင်းနဝ်ꩻ လွုမ်ꩻ ကွို့ꩻနယ်ဟောင်း။ ဝုဲင်ဗော ဖရာꩻလွုမ်ꩻနဝ်ꩻ လꩻနယ်နိဗ္ဗာန်။ ဝုဲင်ဗောနုဲင်းနဝ်ꩻလွုမ်ꩻနဝ်ꩻ လꩻနိဗ္ဗာန်ကဝ်။ ယောဂီသီး ဝုဲင်စွဉ်ႏတနီꩻကမုဲင်လဲင်ႏ သာဓု သာဓု ကယံတဝ်းနဝ်ꩻနယ်။ ဝုဲင်နယ် ဝုဲင်တဝ်းနယ်။ ဝုဲင်စွဉ်ႏတနီꩻကမုဲင်လဲင်ႏလဲင်ႏနဝ်ꩻ ဝုဲင်စွဉ်ႏနဝ်ꩻ ခွန်နဝ်ꩻနဝ်ꩻ လꩻကုသိုလ်က မုဲင်ကဲ ခံႏစွဉ်ႏအယပ်ꩻနုဲင်းနဝ်ꩻ စတနဝ်ꩻနယ်။ ကပိုတွမ်ႏ ခွန်နဝ်ꩻနဝ်ꩻ အွဉ်ႏထွူတဒွိုန်းတဲင်တွော့ꩻ ဒါန သီလ သမထလွုမ်ꩻတဲ့ အကို မွေးမွေးတဒွိုန်းတွော့ꩻ ဝိပဿနာလဲ့တဲ့ မာꩻလွဉ်ပါမာꩻ ဒါနမာꩻလဲ့တဲ့ ဝိပဿနာဉာဏ်ဖုံႏတဲ့ ပါလွဉ်ဗာႏ ပိုတွမ်ႏနဝ်ꩻနဝ်ꩻ အလိုမ်းတဒွိုန်းကုဲင်မနေ လစ်ꩻရန်းကုဲင် ဒါန သီလ သမထ ဝိပဿနာ အဟဝ်လွဉ်လွဉ်တွော့ꩻ ဝိပဿနာနဝ်ꩻ ပိုတွမ်ႏ ပညာယိုနဝ်ꩻ ပညာ မာꩻဒါန ပါတွမ်ႏပညာ မာꩻသီလ ပါတွမ်ႏပညာနုဲင်းနဝ်ꩻစ။ နဝ်ꩻမꩻ နီဗွေႏဖရာꩻရိုꩻ အင်္ဂါယို ငတ်ꩻပါꩻ မိဉ်ႏဗွေပြဲႏစွုမ်ႏဒါႏ ပုဂ္ဂိုလ်ယိုနဝ်ꩻတဲ့ မူႏရဝ်ꩻခို မိဉ်ႏဆုံꩻမꩻလဲဉ်းနဝ်ꩻ မူႏဟာခိန်ႏနဝ်ꩻ ရောတဝ်းထွာဒါႏ ရဟန္တာ။ မူႏဟာခိန်ႏနဝ်ꩻ ဆုံꩻမꩻတဝ်း မာꩻသွူတရာꩻတဟာဟာတဲ့ မူႏရဝ်ꩻစနဝ်ꩻ ထွာစွဉ်ႏရဟန္တာ။ မွေးတဝ်းတဲ့ 7 နေင်ႏ မွေးနယ် ကျိုꩻစာꩻမဲဉ်မဲဉ်နဝ်ꩻ 7 နေင်ႏ ကျိုꩻစာꩻပွင်မွေးနဝ်ꩻ 7 လာ ကျိုꩻစာꩻမွေးမွေးစနဝ်ꩻ 7 နေင်ႏ မွေးနယ် အင်္ဂါယို ငတ်ꩻပါꩻ မိဉ်ႏဗွေပြဲႏစွုမ်ႏငါ ပညာအတလာငါနဝ်ꩻ ဗောမူႏရဝ်ꩻခိုသွဉ်တဲ့ မူႏဟာနဝ်ꩻ ထွာနွောင်ꩻစွဉ်ႏရဟန္တာ။ မူႏဟာငါတဲ့ ရိုꩻမွုန်းမွိုင် နီဗွေႏဖရာꩻစိုꩻခါနဝ်ꩻ ဓာတုစရိယကရိုꩻနဝ်ꩻ သဒ္ဓါတရာꩻလွဉ် မွေးစွဉ်ႏထာꩻတွော့ꩻ အဝ်ႏထောင်တဖူꩻညာသွူနဝ်ꩻ ထောင်နဝ်ꩻ နီဗွေႏဖရာꩻနဝ်ꩻ ကျွꩻတုမ်သွမ်တွင်ꩻနဝ်ꩻ ဖရာꩻအဝ်ႏမူႏကိုတဲ့ ဖရာꩻကျွꩻဒျာႏ အိုဒုံကို အုံပေါကျိုင်ႏလဲ့ တခေ့တဝ်း သဒ္ဓါတရာꩻလွဉ်ငါ ခွေတမိဉ်ႏခွိုင်ႏ လွေꩻဝုဲင်မွေးစွဉ်ႏဖရာꩻတညိုတဲ့ သဒ္ဓါတရာꩻနဝ်ꩻ အာတလာငါတွော့ꩻ လွေꩻထေꩻစွဉ်ႏ နီဗွေႏဖရာꩻ အိုဒုံကို ဗွေႏဟော်ꩻဖေႏခွေဖရာꩻတရာꩻမုဲင် နီဗွေႏဖရာꩻထွာ ပါယို သဒ္ဓါတရာꩻလွဉ် မွေးစွဉ်ႏထာꩻ လꩻတဝ်းခိန်ႏယိုနဝ်ꩻ သဒ္ဓါတရာꩻလွဉ်ငါတဲ့ နားနွို့တဝ်းတဲ့ နယ် နဝ်ꩻမꩻ ပွင်ချော့ဖေႏတဲ့ ယလဲင်ႏနဝ်ꩻနယ် လꩻတဝ်း တုမ်သွမ်ခိန်ႏနဝ်ꩻ ဟော်ꩻအခိန်ႏမွေးတဒွိုန်း ဗွေႏ ခွေသွဉ်းနဝ်ꩻ သီဗာႏမုဲင်ခါတဲ့ သေတဝ်းဗွေႏဩ။ ဟော်ꩻဖေႏမွိုင်မွိုင်မုဲင်ဗွေႏ ဟော်ꩻဖေႏမွိုင်မွိုင်မုဲင်တဲ့ လဝ်းတိက်တိက် ဗွေႏဖရာꩻတဲ့ ပယ်သွံလဲင်ႏတဲ့ လစ်ꩻလဲင်ႏမျောက်နဝ်ꩻ အဟော်ꩻဖေႏဗာႏနဝ်ꩻ။ အပွင်ချော့လွဉ်လဲ့ ဝွေꩻသꩻတဲ့ကွယ်ႏ ဖရာꩻသမ်း ပွင်ဒေါ့ꩻဆော့ဖေႏမꩻ ဝွေꩻသဒ္ဓါနဝ်ꩻ အတိုꩻစွဉ်ႏအတမုဲင်နဝ်ꩻ မီမျှခြင်းနဝ်ꩻ မျှတသွားတာ တူညီသွားတာပေါ့နော်။ နဝ်ꩻမꩻ နီဗွေႏဖရာꩻနဝ်ꩻ ဟော်ꩻဖေႏတရာꩻနဝ်ꩻ နီဗွေႏဘုရာꩻနဝ်ꩻ ဒေါ့ꩻကို ဂစ္ဆာမဝါ ဂစ္ဆန္တိတိ ပဇာနာတိ။ ဗောရိုꩻလွေꩻတဲ့ သေဗောအလွေꩻထာꩻ မွေးနေ။ ឋိတောဝါ ထိတောမိတိ ပဇာနေတိ။ ဗောအုံထုံးတဲ့ ခွေသွဉ်းအုံထုံးလဲဉ်း သေဗောနုဲင်းနဝ်ꩻနဝ်ꩻ ဖေႏဗောဒွိုင်ꩻဒွိုင်ꩻလွုမ်ꩻနုဲင်းနဝ်ꩻနဝ်ꩻ မတ်လွေꩻသွူတဲ့ ထီလွေꩻစွဉ်ႏ ပါရမီအဟုံႏတဲ့ အပါလွဉ်တဲ့ ထွာထွူစွဉ်ႏရဟန္တာ။ ပေါဗာႏနေမုဟာ နဝ်ꩻ ဗောပါရမီပါသူ သဒ္ဓါတရာꩻအဝ်ႏမွေးသွူတဲ့ တရာꩻကရိုꩻနဝ်ꩻ ယလဲင်ႏလဲဉ်း တဆင်ႏလွုမ်ꩻတဲ့ လဒါနေနေ။ တခွေသီးနီနာꩻယိုနဝ်ꩻ အွဉ်ႏကုဲင်ဒျာႏ သတ္တဝါနဝ်ꩻသွူနေ အညပ်စွဉ်ႏ သံသရာကိုနဝ်ꩻ အညပ်ညပ်တဲ့ အလွတ်ဖရာꩻလဲ့တဲ့ ကနုဲင်း လွဉ်ခွဲးဒျာႏ ဖရာꩻသာသနာႏနဝ်ꩻသွူနေ။ ရောင်ယိုရောင်ကြားနဲ့ ပေါက်ထွက်လာတဲ့ ပါရမီရှင်တွေပေါ့နော်။ လိုꩻလစ်ꩻမျိုꩻကိုနဝ်ꩻ နီသွဉ်းသီးနဝ်ꩻ ထွားဖုံႏနဝ်ꩻ ထွားစွဉ်ႏနဝ်ꩻ ဒေါ့ꩻပေါ လိုꩻလစ်ꩻမျိုꩻ တွမ်ႏထွူနော်။ 5 မိနစ်တဲ့ အလိုꩻတ။ နံပါတ် 1 နဝ်ꩻ ဝိပဋိသင်္ညုပုဂ္ဂိုလ်။ အလိုꩻငဲဉ်းဖုဲင်ငါ။ ဖရာꩻနဝ်ꩻ ဟော်ꩻတရာꩻ တရာꩻလင်ထွူတဒွုမ် ထွာစွဉ်ႏရဟန္တာ။ ဖေႏကမ္မဋ္ဌာန်ႏတဲ့ ကလော်ကလူ ကလူလင်စင်တဒွုမ် ထွာလဲဉ်း ကိလေသာယိုနဝ်ꩻ စင်ထိုလဲဉ်း။ နဝ်ꩻနဝ်ꩻ ဥဂ္ဂတိသင်္ညုပုဂ္ဂိုလ်တဲ့။ ဗောဟွိုန်ဗာႏသွူ သစ္စာတရာꩻ တငွါဝွေꩻနဝ်ꩻတဲ့ ထွာစွဉ်ႏရဟန္တာ။ မွေးနေ။ နဝ်ꩻနဝ်ꩻ ဥဂ္ဂတိသင်္ညုပုဂ္ဂလ၊ ဝိပစိတိသင်္ညုပုဂ္ဂလ။ နံပါတ် 2 နဝ်ꩻနဝ်ꩻ ဝိပစိတိသင်္ညုပုဂ္ဂလယိုနဝ်ꩻ တရာꩻနဝ်ꩻ နာႏဗာႏပေါင်းအအာတဲ့ ထွာရဟန္တာ အာထုတ်ခရာႏလိုꩻတဒွုမ်။ နာႏတရာꩻတဲ့ နာႏထွူတဲ့ နလူင်သွင် နလူင်သွင်တဲ့ ငဲဉ်းဖုဲင်ငါတဲ့ ဗွိုန်ပီနုဲင်းအုံတရာꩻ။ အိုသူဟော်ꩻတဲ့ ငဲဉ်းတဲ့ ဟော်ꩻတဲ့ နလူင်သွင် နလူင်သွင်တဲ့ တရာꩻတဲ့ ဆာဆွာနာႏထွူတဲ့ တပုဒ်ဝွေꩻနယ် နီပုဒ်ဝွေꩻနယ်။ နာႏဗွေႏဗွေႏစွဉ်ႏတရာꩻတဲ့ ထွာရဟန္တာ။ နေယပုဂ္ဂလကရိုꩻနဝ်ꩻ တရာꩻတဲ့ နာႏဗာႏအအာတဲ့ နမနော်။ နာႏဗာႏအအာ နာႏဗာႏခွိုꩻခွိုꩻ။ ယိုခါ နာႏထွူတရာꩻတဲ့ ဆင်မဲ့ အထမိုင်ချင် ရုံးချင် နနော် သꩻနနယ်။ နဝ်ꩻမꩻ မူဗာႏသေသေတဲ့။ နဝ်ꩻနဝ်ꩻ နာႏအအာဗာႏတရာꩻ နာႏလွုမ်ꩻတဲ့ လꩻတဒွုမ်။ အယိုနဝ်ꩻ နမ်းကိုယ်တိုင် အာထုတ်မꩻ နမ်းကိုယ်တိုင် အာထုတ်မွေးစွဉ်ႏမꩻ လꩻတရာꩻနဝ်ꩻ နံပါတ် 3 ယိုနဝ်ꩻ နေယပုဂ္ဂလတဲ့ နမနော်။ နေယပုဂ္ဂလ။ ဗော နာႏအာငါတရာꩻတဲ့ အာထုတ်ခမုဲင်လဲ့တဲ့ ထွာတဝ်းရဟန္တာနဝ်ꩻ ဟဲ့ꩻဗာႏ ပဒပရမပုဂ္ဂလတဲ့နဝ်ꩻ။ ပါရမီအဲဉ်ႏတဝ်းတဲ့ စက်ဖြဲ့ဗာႏပါရမီနဝ်ꩻ။ အဆုဲင်ꩻသွတ်ꩻနဝ်ꩻ အာထုတ်တရာꩻစခန်းကိုနဝ်ꩻ အရှုံးအဝ်ႏနေ။ နေယပုဂ္ဂလ ဝိပစိတိသင်္ညု ပုဂ္ဂလဖုံႏ နံပါတ် 1 တွမ်ႏ 2 နဝ်ꩻ ထွူလဲဉ်း အဲဉ်ႏတဝ်းဒွုမ်ယိုခါ။ ယိုခါနဝ်ꩻ နေယတွမ်ႏ ပဒပရမပုဂ္ဂိုလ်တဲ့ ခေတ်ယိုနဝ်ꩻနယ်။ နီသွဉ်းသီးနဝ်ꩻ အဝ်ႏဒျာႏ စာရင်ꩻမုဲင်ဖဲ့ꩻတဲ့ သေတဝ်းနဝ်ꩻသွူ။ ဗောဟော်ꩻတရာꩻအာတဲ့ ဗောအုံသူတရာꩻတဲ့ အဆုဲင်ꩻသွတ်ꩻ ပုဂ္ဂိုလ်နဝ်ꩻ ဖြဲ့ꩻပါရမီတွင်ꩻနဝ်ꩻသွူ။ မွေးနေ။ အမွေးတဝ်းတဲ့ သမင်္ဂအတလာတဲ့ ကျိုꩻစာꩻမွေးတွမ်ႏတဲ့ နဝ်ꩻနဝ်ꩻတဲ့ ဗောငဲဉ်းဖုဲင်သားနဝ်ꩻသွူ။ ကျိုꩻစာꩻသꩻအဝ်ႏက။ နဝ်ꩻနဝ်ꩻ ဟဲ့ꩻဗာႏ နေယပုဂ္ဂိုလ်နဝ်ꩻသွူ။ ရောꩻတဝ်းဘဝယို လꩻဒါႏတဲ့ ကျိုꩻစာꩻနဝ်ꩻသွူ။ ဗောဘဝယို တရာꩻစခန်းတဲ့ ထင်ႏဒျာႏတဲ့ ပါရမီအလီတဲ့ အဲဉ်ႏတဝ်းတဲ့ အနွို့တဝ်း နနွို့တဝ်းတဲ့ အဗေင်ႏဗေင်ႏနဝ်ꩻတဲ့ နဝ်ꩻနဝ်ꩻ တွင်ꩻခန်းနဝ်ꩻ ခွေသွဉ်းနဝ်ꩻ ပဒပရမပုဂ္ဂိုလ်ဒျာႏ အဆုဲင်ꩻသွတ်ꩻပုဂ္ဂိုလ်ဒျာႏ မိဉ်ႏထွာတဝ်းဒွိုန်းလဲ့တဲ့ အုံခန်းသောသွံကိုနဝ်ꩻသွူ။ လစ်ꩻကိုနဝ်ꩻ လွေꩻမွန်းဒွုမ်နဝ်ꩻသွူ။ ဟန်ႏနီꩻတရာꩻဒေသနာႏတောႏယိုနဝ်ꩻ အွဉ်ႏထွူသွူခွန်ယိုတဲင်တွော့ꩻ တရာꩻကနာႏဗာႏ ယောဂီအပေါင်း သူတော်ကောင်းသီး တရာꩻနာႏပရိသတ်အပေါင်း သူတော်ကောင်းသီး အလိုꩻအတဖုံႏ အားလုံး တင်ဟွေး။